မင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရင်နဲ့ဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မသိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်မင်္ဂလာပါရှင်ကြွားရလာကြတဲ့စာနာရှင်ပုဂ္ဂိုလ်များနဲ့အပိတ္တပေါင်းကိုကျမမြင့်မွန်ရတနာကုမ္ပဏီကဝင်းဝါထန်းနေရနှုတ်ခွန်းဆက်တာပါရယ်ကျမတို့တော့အများသိရတာဖြစ်မှာပါရှင်တချို့ကလည်းအန်ဒီဝင်းပေါ့တချို့ကလည်းမမဝင်းပေါ့ကျမတို့အမဝင်းလို့ခေါ်တာကိုပုံပြီးသဘောကျပါတယ်ကျမနဲ့ကတော့ဒီရုပ်ရှင်ဗီဒီယိုလောကရင်းနှီးပြီးသားပါအခုကရုပ်ရှင်ဗီဒီယိုလောကရရနေပြီးတော့ကြက်ဝင်းလေးတစ်ပွင့်ကိုပေါ့နော်ထွန်းတက်လာမယ်ကြက်ဝင်းတစ်ပွင့်ဆိုပြစ်တက်တဲ့ကိုခင်းပြချင်တာပါအဲ့ဒီအတွက်ကိုကျမတို့အားကိုးရဖြစ်တဲ့ဆန္ဒရှင်သမားကြီးတွေပုဂ္ဂိုလ်ကြီးတွေလည်းအထူးဖိတ်ကြားရပါတယ်ရှင်အဲကျမအရင်တုန်းကမြို့မယတနာကုမ္ပဏီကရုပ်ရှင်ဇာတ်ကားကြီးတွေဗီဒီယိုတွေအများကြီးဖြန့်ကျင်ခဲ့ထုတ်လုပ်ခဲ့တဲ့ဆာလဲအောင်းသိသားပါကျမကုမ္ပဏီက quality တွေပဲရိုက်ခဲ့တာလေအခုဒီလို quality ရိုက်တဲ့ဂျာရန်တွေပြောတကယ်အကောင်းဆုံး quality ဖြစ်အောင်ရိုက်ဖို့ကမင်းသားလေးအစ်ကိုအစ်တတယောက်ကိုကျမမွေးထားတာပေါ့နော်သူ့ကိုအရေးချင်းနဲ့ကောင်းအောင်ဇာတိတလည်းကောင်းအောင်ကျမကအရင်မွေးမိပြီးတော့ဟို train လုပ်ထားတာပေါ့နော်အဲ့ဒီလူကဘာဖြစ်နေလို့အဲကြွလာတဲ့ဟိုကြွလာကြတဲ့ဆန္ဒရှင်ပုံကိုရောအိပ်ပြတ်တယ်ရောစိတ်ဝင်စားမယ်ဆိုယုံကြည်ပါတယ်ဖိတ်စာထဲမှာလည်းစိတ်ဝင်စားအောင်လို့ကျမရေးထားပြီးသားလေသူကတော့တခြားသူမဟုတ်ပါဘူးရှင်နိုင်ငံညာကနေပညာတော်တင်ပြီးမကြငယ်အမှပြန်လာတဲ့ကျမရဲ့သားလေးတင်ရန်ဘွားဖြစ်ပါတယ်ရှင်ပါလေဒီဘက်ကိုလာပါဦးမလေးဟာအဖေနဲ့တော့တိုင်းဟဲ့အဖေနဲ့တိုင်းဟောမမီးကလည်းအတန်မေးပါမပေးနဲ့ဘာလို့အခန်းထဲမှာလာထိုင်ပြီးစောင့်နေရလဲဘာလို့မို့လဲတပ္ပာအိတ်တောင်မမီးထိုင်ကြည့်နေတာလူတယောက်ကရှင်းနိုင်ပြအောင်အိမ်မှာကျမ်းမိုင်နဲ့ညီညွတ်တာတဲ့ရှင်းနိုင်မပြည့်ခင်နိုးပြီးထားလိုက်ရှင်မျက်နှာပဲခြောက်တတ်တယ်တပ္ပာဟဲ့ဟိုရှင်းနိုင်ကြော်သွားရင်လည်းတပ္ပာမျက်ခုံးကြီးပြီးပြောမျက်နှာဖောင်းပါဆိုအမမီးကလည်းထိုင်ကြည့်နေရှင်းနိုင်ပြအောင်လို့ဟုတ်ဒါဆိုအခုတားအိတ်လည်းရှင်းနိုင်ပြီဟဲ့မပြည့်လို့သားကြီးရဲ့နည်းနည်းလေးလို့တည်တယ်ပြန်အိတ်ရသားလေးပြန်အိတ်တယ်ပြန်အိတ်ရောမာမီးကလည်းဒါတော့မျက်လုံးမျိုးမျက်စံမျိုးဖြစ်အောင်လုပ်ပြီးမှဘလို့လို့ပြန်အိတ်လို့ရတော့မှာလေဩတောင်းငယ်လေးရဲ့နာယူဝက်ပဲကြံကြောင်းတောင်းငယ်လေးရဲ့ပြန်အိတ်လိပါတောင်းငယ်လေးနော်နာယူဝက်ကလေးပဲပြန်အိတ်လိပါခါရောမာမီးကဒုက္ခပဲမာမီးနဲ့တော့ခက်ပါတယ်တောင်းငယ်လေးတောင်းငယ်လေးThank you.
ိုက်နေစေဘာဘူးလေလာလိလာလိနေဦးဟာပေးချက်မှတ်ထားလေတော်တော်အစ်စဲလို့ရှိရင်အနားမှာပဲနေနေတိုင်မီကဲရမယ်တွေ့ရမယ်နေမလို့ရှောက်သွားနေရမယ်နေပါတယ်အန်ကူပဲဟိုလေးကဒီနေ့ရိုက်မဲ့ဇန်နှူးနေရှာခိုင်းတာလို့ပါနေပြောနေစင်စင်စင်နဲ့တပည့်နော်စကားအတင်းများပြောပြောမှာဒီမှာသားအစ်စဲဘလို့ဆိုနေတိုင်မီတွေ့တော့ကလေအစဲကပိုးရင်းမြောင်ရုပ်လို့မရဘူးဘောလိဝုဒ်တက်သွားလို့မရကြက်သွားမယ်တီတိုင်းဖြစ်နေမှာအခုတိုင်မီဘလို့ရှိနေသိသားပြောစမ်းမမမေးပါလားတိတိပါဟောကဲပါမမီရဲ့တားလေးချင်းကလည်းလည်းကလူတွေပုတ်ကုန်ပါတယ်လေးချင်းကတားလို့ရမှာလားသူလို့ရမှာလားမမီရုပ်ပြန်လို့တားစကားမဟာလေမစမ်းလို့ပြန်လို့တားအစ်စဲလို့မအဲ့လိုပြောရင်လေးရထားငါတားလေးမောမှာဆိုမစမ်းမဟာလေအစ်စဲပြီလို့လို့တိုင်းနေပြဟာဟာတော့တားခိုင်းတာလို့ပြည့်နေတယ်ဟာလို့ပြတာပါတယ်တမ်းမီလေးချွေးတော့မှရေချိုးနော်ဟုတ်ငါမနေ့စားစားပါနေတယ်ဟုတ်လည်းအနာပြန်ဟုတ်လေးမိကျွေးရှင်မိတာပိုင်လုံးလားဟောပိုင်လုံးလားမမဝင်ရဲ့တားလေးကြီးကမဝင်ငါလေမမဝင်ငါကိုပိုင်နေစမ်းမနေစမ်းမနေတော့ဒါပဲဆိုင်ဝင်မှာဟွန်းဘယ်ဆိုင်ငါပြောလမ်းထိဆိုင်ရလေမဝင်နင်ကငါပြောအဲ့လမ်းထိဆိုင်ဝင်ငါမဝင်ပါနဲ့ငါခက်ခါပြောရလေမမဘာဖြစ်လို့လဲဟဲ့အဲ့ဝင်ငါကငရုတ်ကောင်းနေအများကြီးပါတယ်မရုတ်ကောင်းကလေမျက်နှာအဖုပေါက်စေအစီပြတ်နေတယ်ငါတားလေးအဖုပေါက်လို့မရဘူးအစီပြတ်လို့မရဘူးမတားကြောက်တယ်လားရွှေမင်းသားတော့ရိုးမင်းသားပါမနော်ဘဝနော်သွားအဲ့မောင်ကကောက်သိပြန်သွားတော့မှာဟိုကော်ဖီရေအိမ်မော်ရေပါမော်ရေတော်ပြီအဲ့ဘိုးစားရေကလာမဝင်ဟုတ်ကဲ့လား you yes အပါဖူပေါ့အမေလေးအမလေးငါပြရပါထိုက်လိုက်တယ်မိကျွေးလေးလုံးလိုက်အဲ့လိုတလွဲနေတယ်မိကျွေးမမီမောင်ကနဲ့လေဝင်းနေမစားမစားတာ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 ဝင်းကစားလို့မရတော့လုံးဝဝင်းကမစားတော့တာတာမောင်သားတို့ပါမော်နဲ့ကိမမမီရယ်မွန်းကဘာဖြစ်လို့လဲ။အော်မင်းတော်လေးမိကျွဲလက်ထက်မွန်းကတော့ဝယ်လိုက်တယ်။အဲ့မွန်းကလည်းငရုတ်ကောင်းနေအများကြီး။တပအဖုပေါက်မှဆိုးလို့။ဟဲ့မင်းကျွဲမင်းမြန်လာလေးပါလို့နဲ့။အဲ့ကိမုတ်နဲ့ပါမုတ်နဲ့ယူခဲ့စမ်းပါ။ကြာတိုက်ကြာဟဲ့။ဒါမှကော်ဖီ။ဒါလား။ဟဲ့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 ဘာလို့လဲ။ဟဲ့မင်းကတော့တော့ကတော့ငါတပတော့ကျွန်တော်ပေါက်မောက်ကိုမိဘကင်းငါပြောတယ်။ထောမတော့ဘာလို့ငါပြောထားတယ်။ငါတို့ရံလေးသိလားနေရ။ကဲရောမမီရယ်ထောဘက်တော့လားတတ်စားပါလေ။တတ်စားရဘူး။တော်တော်အထုံးမတင်မစားရဘူးတတပီးကြပါဘောလုံးနှစ်ပေါင်တော့တက်နေတယ်လေဖဖကအရင်ဝစရာကော့ဆရိုက်များတယ်မင်းသားကသူတို့ချက်ရက်ပြီးတွယ်နေရမှာတတမစားနဲ့နော်ဟဲ့ဒီကျွဲကျော်နေထောပါတယ်ယူသွားစမ်းအေးမွေးငါ့ဘက်မှာယူသွားတတဒါလေးပဲစားနော်နေမှာတတမမီရဲ့တော့ခတ်နေပါပြီဗျာခတ်ပါဦးတတရေဟိုအွေရှမ်းနဲ့လေပန်းသင်းလေးပါစားတယ်နည်းနည်းခင်းမှာအွေရှမ်းကသူ့ဆိုင်အသားလာတယ်မမီကလည်းငယ်ငယ်ကလေမင်းသမီးဖြစ်ချင်တာမလားအဲ့တော့အသေးအများကြီးစားခဲ့အော်မမီဖြစ်တယ်ငါသားလေးအရင်ဖြစ်ချင်တယ်ငါသားလေးစားพอมันใส่ใจจะยูไปแล้วเฮ้ยนะดิมินเนี่ยโหอีตาแต่แต่มาโหว่าเดียวผมป๋าได้มั้ยนี่มั้ยล่ะมะม่าเอ้ยตุ๊ยอ่ะมะม่าอเมลีตุ๊บลิเป็น
เนาะจ้าตาเนี่ยไปมาด้วยนั่นตั้วเฟ้เลยฮะตูเลียตัวเราหมอเขาจูงยาตะเพื่อใหญ่จูงยาตะเพื่อใหญ่มันดีดีอะมากนะพี่บ่ายโอ้โหตอนนี้แกเป็นสปอนเซอร์เลยไก่ตีก้อยเนี่ยไปหน้าพี่ดิมันเลยไม่ตีดังขนาดนี้เดียวกูตีก้าวเลยอะลูกสุนมามาตูเลียสุรอติกลีน้องจ้องชินเนี่ยมามาดิสุรอติกน้องจ้องชินอะมันเลยว่าเธอลำเดียวคงตีเนาะโคตรน่าว่าดิสุรอติกสุรอไอ้เฮ้ยเขาเนี่ยไก่ตีดิไอ้กองนี้ดิเนาะเนาะไอ้ยับเปลี่ยนไปขนาดไม่จ่ายดิมันเลยว่าเธอลำเดียวคงตีดิสันนันนี่มามาเอ๊ะดิโลกอ่ะคงโยดิโกนอะลูกโคละฮาละว้ามามาเอ๊ะมาก็ละหาก็เลยจุดตาชูเมตันเนี่ยด้วยกูสั่นเลยมาเต้นได้เช่นเช่นเดียวพี่หนูรู้ไหมอ่ะเนาะชอบพี่ที่เต้นได้เช่นนี้มาพี่มาเอาดูด่าเลยฮะดูเลยอ่ะด่าเลยมาตาเนี่ยได้ไหมด่าเราไม่สู้ว่ะดูว่าเป็นดูดูว่าชูไปจีเลยอะพี่มาแล้วชวนรอรอกูชิดเสียกองอ่ะมาใหม่เออน้องพี่ดูเมียเลยน้องก่อนเนี่ยเมียเนี่ยตะกอกๆไล่พี่ส่องช่องนี่ล่ะเนี่ยแล้วเมียตะกอกเราซ่าจะออกไปแล้วเมียมันจะพาลงไปพี่อ่ะก็หมอเลยเส้นหาตาไม่ชี้ดิเส้นหน้าเส้นหาตาไม่จ๋าได้อูแต่แม้ตู้มันจะไม่ตีนใหญ่เหมือนสมน้องไอ้ตาเนี่ยเปิ้นมาเลยมาบาดิหลุเลยสรุปตู้ว่าบ้ามามาตัดดีหลุตลอดกูตีนอยู่ว่ะเนาะมามาโอเคยายดีๆล่ะดีเลยมามี่อ๋อนี่ลูกชุ่มเนี่ยแหละคุณมาลิตาแหน่นี่เปรียวมาคุณน้องๆก็จะดุริยาเมนูนี้ชาเลยอ่ะอ๋อเนี่ยเปลี่ยนมาต้องกินเนาะตาแหน่นี่อึดเป็นชาแหน่บลูนี่แหละชวยบจีเนี่ยนั่นแหละต่อว่าพี่มาพี่อ่ะเนาะตาไฉ่เลยเปียวๆไม่ไฉ่ผู้เปียวๆเอาซุหมดเลยมามีสิทธิ์ใจไปยื้อดาเป็นมะล่ะไอ้ตัวบ้ามาเปียวนี่เนาะมามีสิทธิ์ใจเลยมามีเนี่ยสิทธิ์ใจอยู่กว่ายื้อดีหอดเหมือนกูหอดป่ะพี่หอดป่ะมาเลยทีนี้หมวยนะกูเนี่ยลูกเล่นซะตะมาดิวีดีโอไม่แก่ยุ่งชิไม่แก่แล้วตัวเสียบ่ดีๆอ่ะเอ้มาอีหนูเช่แคมราเด้มาวิดีโอเด้มาบะลောက်จี้เด้หล่านี่นี่ทีนี้ดอนเว้ยวาแท้เม็ดสีเด้มาหล่านี่กูเยจีเอ้ไอ้ดอนเล็งหน้าเด้เมคอัพเด้กูอย่างช่อเด้ညคันนี่กูช่อๆเลยซอทีนี้กูงาตะมีเลียโยโย่เย็นๆเลยมาขึ้นมามาอีหนูตะบ้อปอกล่ะเอ้ปอกเด้ปอกเด้แค่แค่แค่ตะมีแค่งูมีโอเอฟูอาร์เนเจอร์โหดไม่ว่าเข้ามาพี่ตะมีเลยนะน้องๆพี่อ่ะนะเนเน่ดิโอช่อเนเน่ดิโอค่ะปะเนญาเนี่ยพี่อ่ะมาเจอเราลงซ้ายมาเอ๋ช่อเมช่อเมอเมลี่อเมลี่อเมลี่เฮ้ดีสักทีดีไอ้นี่เลยอ่ะญีอึดท่าล่ะถ้าอะกูก็พ่อห่าล่ะฮะตะมีหลอกด่าเลยเมเมอ่ะนาวงหมออลันซ่าเองเนาะพี่อ่ะพี่อ่ะพี่อ่ะเนี่ยนี่นาวซ้องปอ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 เดี๋ยวมาญีดีนี่ตั้วมาสเตจโชว์ไม่ห่อกูเนาะดอเว้นวาแท้เนี่ยตุ่ยกูตั้วตะมาญีไอ้แม่งมาอยู่บลูแม่งมาเนี่ยอ้าวแม่งไม่รู้ดอกตุ๊ต้าเนี่ยต้วยย้ายแม่เน้นนมิกูย้วยอ่ะดิช้วยมาย้วยดลูกูย้วยอ่ะเดี๋ยวที่ตุ๊กว้าตุ่ยมาที่ลูกตะเล็ดตะแต่ยังวินเลยอะเมตุ๊ญาสิได้ญาสิตะบงวยสู้ออกมาบ่อะเมไม่ผิดไม่ผิดงาโกไรงาโกไรย้วยเนี่ยมะลิตะมาช่วยบดีทีนี้งาตะมิเนี่ยปုံซันอ่ะดิอีไล่ตามายีแกดงติติเนี่ยๆเนี่ยไอ้นี่เอเชียมาดิจ้าล่ะติบิติบิแกจ้าแหละเนาะมามาเว้ยถ้าจนเราပြောท่าได้ชวยจีเด้พ่อบอกว่าตู้เย็นมีมัดดิลียาเด้เมม่าดูเรซอนเลซะเสียงเลยบ่าวติติจ้าออกบ่မောင်ဝင်ရေဒီရုပ်ရှင်လောကမှာမောင်ဝင်ကိုမသိရဘူးဆိုတော့ဒီမောင်ရှိပါဘူးတွေ့ရတော့ဝမ်းသာပါရဲ့မောင်ဝင်သမီးလေးကချစ်စရာလေးပဲတို့ဒီကိုဘာကြောင့်ခေါ်တွေ့ရဆိုတာသိပြီးပြီလားအော်ဟုတ်ကဲ့မောင်ဝင်မောင်ဝင်သားရိုက်တဲ့ဗီဒီယိုကားတွေမှာသမီးလေးကိုငင်းသမီးတင်လိုက်ဖို့ခေါင်းဆောင်တော့မဟုတ်ဘူးနော် second တော့
ใช่ป่ะเลยมาเมาเองย่าป่ะเลยโอ้มาเมาเงินหนูกูมีเงินเลยย่าย่าดีอ่ะคู่มันใช่ไหมใช่คู่เขาเช่นนี้เลยแต่ยังมัวเนี่ยแบบตัวใหญ่ๆเลยสิหรอใช้กันสูงเลยใช่ป่ะเลยอ่ะสุดแล้วพี่ดาวเองไม่ได้ตัดเต็มไปหรือย่าป่ะเลยอ่ะที่ก้าตัวใหญ่เฉยเลยสุดแล้วก็สายดาวยิ่งเฉยแล้วเนาะปีนี้พวกเราดีตอนนี้ว่าจะสายดาวมาเก่าเนี่ยเลิกกันไปตั้งมีเนี่ยตัวนี้จ้าเราเลยมาชีเดียร์ลูกจ้าป่ะเลยอ่ะจะอยู่ยัง
ดูจ้าดูจ้าเลยว่าได้เนาะทีนี้โกเล่จินไปจ้าล่ะนี่อันนี้เอ๊ะอปังเตียนอะไรไม่สั่นดาใบแม้กล้องมาชี้ยามมาตีไปซะเอาเนาะโอเคเมียเยอะเปียวน่ะตะเมียบ้าไม่เปียวหรอกล่ะหึตะเมียตะบะนั้นเนี่ยแหละไม่สะตุเนี่ยไม่สะตุเนี่ยสอตะตะเนี่ยเอาตะเนี่ยไงดีล่ะเวอะยังน้องวิดีโอยายกูล่ะอ๋อ ตั้งยังยุ่ยเลยเชียร์ตอนนี้ยามยาวสุดอ่ะตั้งมีแต่เอลุงเราแต่ยูลุงเราพิมพ์มาเลยอันที่รู้เนี่ยยายพี่สุรเชนเนาะอะไรยูเอ็นนี่ลมยาบุตัดตาสุดเลยอ่ะยันตัดตาใกล้เดนี่มาแกมราบรู้คมเลยเอ็ดชุดอ้อนซิมันนี่ร่าซะตั้งนี่ร่าตัดตาพูดสุดยันต่อวะพี่อันลุตั้งนี่ต่อเนี่ยมาตั้งมีเนาะอืมจุดอะไรเอาไปเถอะ เอ้ยบุ๋ยตั้มยังไม่ไหนจีอ่ะเอเจนต์เลยเนี่ยแต่ยูตาพิสูจน์ในยูพอเลยที่แค่อะไรยูไม่เชื่อตัวอ่ะพี่ก็สวยเนี่ยตั้มยังเนี่ยตาลิโอวิดีโอต้องเอาเราจะพูดใครสิเนี่ยแสดงจะมาหน้ามาช่วยไหมเขาก็มาตั้มยังเนี่ยไม่จีจ้าลูกเชียร์อันนี้ลูกกงยูไม่ต้องเนาะไม่บอกไม่บอกเองไม่บอกตั้มยังไหนดีอันนี้ไม่บอกลูก ตั้งมันไม่บางจริงถ้าเดี๋ยวตาเกาหลีเนี่ยเงาตาเนาะมินิมีเนี่ยนาโก้มาจีเย่ได้ไอเกมอยู่เกาหลีเนี่ยเงาตาเข้าไปเนาะเอ้เข้าไปเอ้ตัวมีอ่ะเตียนเย่ปกคงอุตินิงลิ้นยิ่งตาเอ้เราจะได้บอกเข้าไปเปล่าเข้าไปเปล่าแกย้ายเมย์ย้ายเมย์เอ้ขนาดเลยขนาดเลยเข้า ตาตาไม่ได้จะแย่เมาเลยเห็นหน้าเนี่ยบาร์เราเนี่ยคลิปนี่น่ะเที่ยวทัวร์จะไปเนาะไอ้ไงเนี่ยล่ะใครเดินเนี่ยบาร์เบียวเลยมาตาตาไม่ได้จะเช่าเราเมย์นี่เดี๋ยวนี้ใจใจเก่ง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 มาเที่ยวทัวร์ไปเลยบอกว่ามาจะเช่าเมาเนี่ยลูกเนาะรู้ไหมล่ะแล้วพี่ยาพี่ยาพี่เออถ้าตัวยายเมย์แกยายเมย์ยายมาเออเนี่ยเราตาตาเขาไอ้เราเหมือนงูท้าเนี่ยตาตาเขาก็เดินตาตาเนี่ยเราเหมือนปอเราอู้ปอเมียนเดี๋ยวเรา
ဆိုင်ရဲလို့ခေါ်ဖို့ခဲ့ခါအဲ့ဒါပလော့တည်းဟုတ်ဘလော့ဆိုတာဟုတ်ပါတယ်ဘလော့ဆိုတာဟုတ်ပါတယ်ဒါပေမဲ့တတ်တာမျိုးလုံးနဲ့အဓိကတယောက်ဆန်တယ်အဲ့လိုခေါင်းငုံထိုင်ရသူ့မျိုးလုံးအထိပ်ပဲဘလော့လို့ပေါ်မလဲဒိုက်တာကြီးရဲ့မဘလော့ကိုပြင်ခန်းခြင်းကျွန်တော်လာမှပြောလိုက်ဇန်ညွှန်းရေးဆရာကိုသွားပြောတတ်တာကြီးအဲ့တော့ခေါင်းငုံရင်တော့တတရဲ့မင်းမျက်လုံးတိတ်ပြရမပေါ်သားရဲ့။ဟိုမင်းသမီးနဲ့မျက်ချင်းမဆိုင်ဆိုတော့မျက်နှာလေးဒီဘက်တော့လွှဲထားပါတော့တတရဲ့ဟိုကင်မရာဘက်ကိုခိုးပြီးလွှဲတော့မျက်လုံးတိတ်ပဲလေးပေါင်လွှဲပေါ့။ဟဲ့တေးအိုင်းမင်းအမေကခေါင်းငုံထတာမကြိုက်ဘူးလေအကြည့်နဲ့လွှဲလိုက်အကြည့်နဲ့လွှဲလိုက်ဟုတ်ကဲ့ဟုတ်ကဲ့ဟဲ့ဟဲ့ဟဲ့အဲ့လိုဇက်ခနေတော့မလွှဲနဲ့လေဖြည်းဖြည်းချင်းဖြည်းဖြည်းစိတ်ချရပါတဲ့မျက်လုံးလေးမှာတစ်ခါလွှဲအဲ့ဒါတော့မျက်လုံးအသားပါဒီလိုပေါ့လား။ဒါတားကြီးရဲ့နေနေပါမင်းသားလေးတင်လေဒါကုမ္ပဏီမင်းသားလေးမင်းသမီးကြီးပဲတင်နေပါနဲ့ဒရိုက်တာကြီးရဲ့မင်းသားလေးဒီထဲမှာတရုပ်ဆောင်ပါမင်းသမီးကြီးပဲတင်နေပါနဲ့ဟဲ့တတအေးဒရိုက်တာဒါလည်းတင်ချတော့လေဒီတိုင်းပဲဒီတိုင်းဒါတာစသိန်းကအရေးကြီးနေပြီဒါလည်းတင်ချတော့မလို့ဘာတိုင်လို့မှမပဘူးဗျာမင်းသားအကြည့်လေးလွဲပြီးထတော့ရတယ်ပြီးပြီးအဲ့ဇက်သိန်းကျွန်တော်အကြည့်အနည်းကြီးနေတဲ့ဒီဇက်ကိုသိမ်းမတော်ဝင်ပါတယ်ရဲ့ဘာဖြစ်မလဲ great writer သတိငါအရေးကြီးတယ်လေဒါဗမာပြည်နော်ဟောလိဝုဒ်မဟုတ်ဘူးဂျာလည်းမပါဘဲနဲ့ရင်းနေရတဲ့စကားလုံးနဲ့မပါဘဲနဲ့သတိနဲ့လို့ဘယ်ဖြစ်မှာလဲဟာအဲ့ဒါအတိတ်ပဲမရှိဘူးလေပြစ်တာကျမတို့ကတက်တက်ဒီကောင်မြတ်ကငါတို့အမှုပညာမပြတ်ဘဲနဲ့စော်ငါဖြစ်လဲဆိုကျမတို့အပြောမခံနိုင်ဘူးဒါစကားလုံးနဲ့ထမဖြစ်ပါဇာညောပြည်ပြီးရေးပေးပါဒီမှာတော်ဝင်ပါတယ်ဒီဇက်ကမှခမရဒိုင်တာလားကျုပ်ကဒိုင်တာလားเอ้ยขมยสิกแกย้ายขึ้นเลยตัวนี้ปัดดาจาลุจ้องไม่หลบหูอ๋อไม่รู้จ้ะมาดาจาลุมาแล้วกูก็ลงใหญ่เลยย่าล่ะเว้ยเนาะปะสะเปบิชิโอดาจาพี่งาดาชิ่ลุชิ่ลุบ่ขมยปะสะสกามาเปียวเนี่ยจ้องกูอลุอะเดะซวยจ้องปัญญาโหยมะอ่ะเอ้ย
အပီလို့ရှင်းလေခင်ဗျဘာမှဝမဆွနဲ့ဘာမှမနှောက်ရှက်နဲ့ကျုပ်ကဒီဇက်ကိုနှိပ်ပြီးရိုက်နေတာဗျာခင်ဗျဝေရှို့တော့တော့အောင်းနောက်တယ်ဗျာဟဲ့နှိပ်ရဲဆိုနှိပ်ရတာဟုတ်တာပေါ့ကျမမင်းသားအမေလေကျမသားပြစ်ခိုက်မဲ့ဇက်ကထားတော့ကျမလက်မခံနိုင်ဘူးလေအဲ့တော့ဇက်ကလေးပြစ်ခိုက်တာပြင်ပေးပါဦးနည်းနည်းပါကျမမင်းသားအမေစိတ်ကြိုက်ပြင်ရိုက်ပေးမဲ့ဒါကြတယ်မှာတော့မပါဘူးဗျာဟေးခင်ဗျစိတ်ကြိုက်ပြင်ရိုက်ပေးမဲ့ခင်ဗျရှုပ်ချင်တိုင်းရှုပ်လွယ်ရမယ်ဒါကမျိုးခင်ဗျကခင်ဗျကကျုပ်ကတော့အဲ့လိုလမ်းလုံးတယ်မရဘူးတို့ဆက်မရတော့ထွက်တယ်ဗျာဘလို့ပါဗျာထွက်မရတဲ့ရတဲ့ဟာမင်းဖက်ကြမှာကုမ္ပဏီဝိုက်ပေါ်မှာလဲအန်ဒရိုက်တာဘယ်တော့မှမရဘူးစာရေးတိုင်းစာဟာဒီမှာဒရိုက်တာကရိုက်တာချမလို့လက်ညှိုးထိုးခိုင်းပြနေတယ်ရတဲ့နော်မလို့မသွားမမီငါဆက်ရရမယ်မင်းချင်းအောင်မှာလောက်ပြမယ်မောလိုက်တာဟဲစာကိုရေးကစားဟဲစကရင်လာစားစာရယူကစားမင်းစာရယူကစားဒုက္ခပါပဲဗျာအော်ဖိတ်လို့ရတယ်မတော်လေဘာဖြစ်လာတာရောဟမ်မလီမင်းအေးကကောင်းမချင်လို့စစ်စင်တာ哦အဲ့ဒါကိုကိုရောရှက်တော်မူတယ်လေဟာရှက်တာဘောမမီးရယ်မမီးရဒါရိုက်တာဟုတ်ပဲဒါရိုက်တာလောက်ပြီးဝင်ရတော့တာရှက်တာဘောဟေးငွားလဲငွားတက်တဲ့ပြင်းနေတဲ့ကားပြောင်ရိုက်ရတာလေဟိုဟိုဒါရိုက်တာကျဲမိမတော်မလေး तू ငွားလာတော့မတက်ပဲနဲ့ကားပြောင်ရိုက်တော့ငါအဲ့ဒီမှာဝင်ရကားဖယ်ပြပါမလဲဟဲ့မမဝရဒါရိုက်တာလောက်တယ်ဟုတ်လားအေးဘောမမအဲ့လိုမမီးရကားကပြီးမှမဟုတ်လေတသားလေမမီးကပြောနေတာတသားဒရိုက်တာအော်ဟစ်ဆက်ပြီးထွက်သွားတသားထည့်ပြုံးလေအဲ့လိုဒရိုက်တာမမီးကျစိုးဖက်ပြီးတောင်းမှန်မလားထုံးတာမရှိတဲ့တသားရေဟာမမီးမားတာပဲမမီးပြန်ပြီးတောင်းမှန်မှာပေါ့တသားမမီးကမားတယ်လို့ပြောတယ်ဟဲ့လားဟာဟုတ်တယ်လေမမီးကဒရိုက်တာကိုသွားပြီးဆရာလုပ်နေတာ哦တသားမမီးကကွန်မြူနီပက်ရှင်နော်ထုတ်လို့သူနော်မင်းသားရဲ့အမေလေတသားတို့အဲ့တော့ပြောပိုင်ခွင့်ရှိတယ်လေပဲနဲ့ကွယ်ဒီဒရိုက်တာမင်းသမီးပဲပုတ်ပုတ်ပြီးတော့ပို့နာတသားကိုကြတော့ဘာမှလုပ်မပေးဘူးမမီးကငွေထုတ်ပြတာတတမင်းသားဖြစ်လို့တာဒီမင်းသမီးကဒီတဲ့ပုတ်ပုတ်အတွက်မမီးလှုပ်ပေးနေမှာမဟုတ်ဘူးဒီကတော့တာမမီးပြောတာမှန်နေသားရေဟုတ်တယ်လေမင်းသားကုမ္ပဏီရဲ့ရာမင်းသားပဲအသားပေးရမှာပေါ့မင်းသမီးကိုအသားပေးနေရစွာဒီတို့ရတတမဲ့လူဘောင်းမတန်းဟောမဟုတ်သေးပါဘူးတော်လေးဟာမမီးကဒါရိုက်တာကိုသွားပြီးဟိုကလှုပ်ပေးဒီကလှုပ်ပေးဆိုပြီးသွားပြောတာမမီးစီးကြော်တာမမီးမားတယ်တတတတကောင်းဖို့အတွက်ဇက်ကိုမမီပြင်တယ်မမီအမှားလားသားရယ်တတဒီလောကကြောင်ဘာမှမသိမမီပဲသိရင်နော်မမီစင်စင်သမျှဖန်တီးမျှတတကောင်းဖို့အတွက်ဆိုတတကောင်းတယ်မမီရက်မှတ်ထားနိုင်နော်တတမမီကိုပြောလိုက်အဲ့လိုလူပဲတတရယ်ဟိုကားလည်းပြီးသွားပါပြီအဲ့ဒရိုက်တာကိုခေါင်းထဲမှာမထည့်နဲ့တော့မေးလိုက်ကြနော်တပည့်ခါဆိုရင်ကားတိကစတော့ပါလေဟောတားငယ်လေးမနေ့ကတည်းကအားရမလားတားငယ်လေးသွားချင်တဲ့နေရာကိုသွားမမီခွင့်ပြုတယ်မမီလည်းမလိုက်တော့ဘူးတားငယ်လေးလွတ်လပ်သွားနော်မမီးကပြောလားတကယ်ပေါ့တားငယ်လေးဒီမတည့်ရထင်းတော့ရတယ်ရတယ်ဒီကောင်ကတော့အားပေါ်လာပါကျွန်တော်မှလာပါအော်မြောက်လုံးမှလာတယ်ဆက်နောက်ဖက်သွားကြည့်ပါဦး။အဲ့ဆိုတော့ခမန်းရင်တောက်လိုက်ပါ။ဟိုကျွန်တော်ကော်ဖီသွားယူနေပြီ။ဟုတ်။ဒီမှာရတယ်ဆိုဘယ်လိုမှတောက်လိုက်ပါ။ဒီတွန်းနောက်မှတောက်မယ်။အားနာလို့ပါ။ကျွန်တော်လည်းခမန်းအောင်အားနာလို့ပါ။ခမန်းပဲကျင်တောက်လိုက်ပါ။ Lady First哦ကျွန်တော်ကော်ဖီရောက်ပြီ။ခင်ဗျာဘာမှအားနာမနေနဲ့တော့။ဒါတော့။ဒါနဲ့ရှင်ကဒီမှာဖေရှယ်နဲ့လုပ်နေကြတာ။ဆိုပါတော့။တို့ကအရင်တစ်ခေါက်လာလုပ်ပြီးကြိုက်တာနဲ့အခုနောက်တစ်ခေါက်ထပ်ပြီးလာလုပ်တာလေ။ဟာ။ဒါဆိုရင်တော့စိုင်းမှာချက်ချင်းတူနေပြီ။ဘယ်လိုကြောက်ပါရှင်။ဟုတ်ကဲ့ညီမေအကုတ်ဘုံလေးမိကြတယ်
ထက်ဒီမျက်နှာပေါက်ပြတာမပြီးနိုင်သေးဘူးလားငါကတော့မပြီးနိုင်နဲ့ပြောတော့မဟိမအောင်နိုင်တော့ဘူးဘာဟဲ့မအော်စမ်းမနဲ့ရွှေပြီးကြည့်ရဲ့ဟဲ့နေ့တိုင်းကဘလို့ဖြစ်နေလဲယောက်ျားတိုင်းကြာနေရပဲဒီမှာငါပြောအောင်နားထောင်ဟိုအရင်ဘက်ကဂျာနဲမှာပါဟိုကောင်မကိစ္စလေမတူပါလေဒီမဲ့ကစောသွားဝင်စီးရတဲ့တကယ်ကြီးကြီးသွားလို့ရှိရင်တော့မစီးရဲ့ဟေးကော်ဖီထွက်တော့လို့ရှိရင်တော့ဟွန်းသားပြိုင်ကားတဲ့ရှူတင်လာလို့ရှိရင်တော့ BMW စီးရဲ့ဟေးတတိကောင်မပလီနေရပါရဲ့ဇီးမှလည်းရှိရမဟုတ်ဘူးဟဲ့ဘာတူလဲဇကြီးဒီပေါ်ဘာတူကိုင်းနေရလဲဒီနာဘာတူလဲဒီမမကြီးအဲအကိုကြီးဩအကိုကြီးလားမကြီးလားမသိတော့ဘူးဗျာဒါပေမဲ့သေးရတာတခုကတော့အခုဖုန်းနှားထောင်နေရွှေပကြီးမဟုတ်ဘူးနော်ဟုတ်တော့ဟုတ်တယ်နော်ကဲစိတ်တော့မရှိပါနဲ့ဗျာခင်ဗျားပြောတဲ့ကိစ္စစိတ်ဝင်စားဖို့ကောင်းပါတယ်နော်ကျွန်တော်လည်းစိတ်ဝင်စားပါတယ်ဒါပေမဲ့ကျွန်တော်နားတော်မွေးအချိန်မပေးနိုင်လို့ပါနော်ကျွန်တော်ကားမောင်းနေလို့တော့လမ်းကြောင်မှာပဲပြောလိုက်တော့ဟုတ်ပြီလားခဲ့ကောင်နင်ကဘာတူလဲခဲရလေခဲ့နင်ကဘာဖြစ်လို့မကြည့်ပေါ်ကောက်တိုင်နေရလဲနင်နဲ့မကြည့်နေတော့ဘာရည်လဲနင်တို့ကဘာမှလည်းအခုအာနင်နေပေါ့ဗျာနေပေါ့နော်ဒီမှာခင်ဗျားပြောတဲ့ကောင်မလေးနဲ့ကျွန်တော်နဲ့ဘာမှမပတ်သက်ဘူးသူ့ဖုန်းနဲ့ကျွန်တော်ဖုန်းတွေကရမ်းကိုတူနေလို့မှားပြီးယူလာမိတာတခုပဲနော်အဲ့တော့မနေ့ပြန်သူနဲ့ကျွန်တော်နဲ့ဖုန်းပြန်လဲပြီးခင်ဗျားအဲ့ကောင်မလေးကပြန်ပြီးဖုန်းဆက်လို့ရပြီနော်ဟုတ်ပြီလားမာကြီးအဲအကိုကြီးခဲ့ဒါပဲနော်ပင်နာကြာနောက်မြဟယ်လိုရှင်လက်လေးခုမှပဲဆက်တော်မူရတယ်နော်ရှင်ဖုန်းဆောင်နေရဖုန်းမနဲ့ဘာလို့ချက်ချင်းပြန်ဆက်တာလဲพี่ๆเดี๋ยวว่าชื่อบิจิเอ๊ะขะแม่ไอ้โฟนของเราไม่รู้ว่ะหูชื่อจม้านามเหรอบะลุลุตีเนี่ยแหละญาติเนี่ยขะแม่ไอ้เมษิจ้าหลุหลุมาหลุเดี๋ยวเราจะโฟนเสร็จเนี่ยอะเด่นเนี่ยပြောทอดได้ละส่งเนี่ยแหละพี่อ่ะมั้ยอ่ะมายญูရှင်จนขะแม่ทีมอยู่เหรอเปียตอกเกยหลุไล่ตาหน้าอยู่อู้เนี่ยแหละอ๋อพี่ก็ပြောทอดได้แหละจนว่าขะแม่ไอ้โฟนไก่หน้าหลุเด้ขะแม่เนี่ยจนเนี่ยบาริแล้วสุซวยทอดได้ดิမိုင်းညွာတော့စိတ်ချရတယ်။ तू ကလေဒိုကြီးစားထားမှအရန်ကြောက်တာ။ဟာ?သူ့လိုတာခမင်းမှရည်သားမရှိဘူးပေါ့။ဟာမရှိပါဘူး။ဘာလဲ?ခင်ဗျမယုံလို့လား။မယုံပါဘူး။ယုံကြည့်။ခင်ဗျတော့လို့ရှိတယ်။လူလေနာမည်လည်းသိပြီပြီ။အခုအသက်ပါသိရင်နေတယ်ဟာလား။ပြောပါဘူး။တို့ကလေရုပ်အရန်ဆိုတာလို့လို့ရည်သားရှိမှလဲ။ဟာကျွန်တော်လည်းယုံဆူတာပဲအဲကြောင့်နေကင်းကဆိုင်အောင်လာပြီးတော့မျက်နှာပေါင်းနေတာလေခင်ဗျားလည်းတွေ့တာပဲကဲအဲ့ထားလိုက်ပါတော့နင်းညာကနေမိုးချုပ်နေပြီမနှက်ပြတ်မနှက်ကြလို့ရှင်ကျမရှိတဲ့နေရာမှာရှင်ဖုန်းလာလဲပြေးနိုင်မလားကျမလေးမနှက်အစောကြီးအလုပ်ကိစ္စချင်းတာဆိုတော့အဲ့နေရာကိုလေရှင်ဖုန်းလာလဲပြေးအရန်ကောင်းပါပဲလာပြရမှာပေါ့ဗျာဒီဖုန်းရဲ့ပိုင်ခြင်းကတကယ်ယုံဆူတာတရားရဲ့လားဆိုတာကျွန်တော်လာပြီးကြည့်အောင်မှာပေါ့ဟာလေခင်ဗျာတို့ကရုပ်ဆိုးနေလို့ရှင်အပေါင်းသင်းမလုပ်ချင်ဆိုတော့ပါဘောဟုတ်လားအဲ့လိုမဟုတ်ပါဘူးဗျာအများနဲ့ကျွန်တော်เนี่ยတတော်တော်ကြိုက်ချင်းတူနေရပဲကျွန်တော်မိတ်ဆွေဖြစ်ချင်ပါလေခိုင်နေဖုန်းကြီးတော့တူနေတာပဲကြည့်ပါလားဟုတ်တယ်နော်မပြီးရလေဟိုယူဖုန်းထဲမှာရှိရဲ့ MP2 သချင်းတွေရလေတို့ကြိုက်တဲ့အစိုးရနဲ့သချင်းတွေကြီးပဲမယုံလို့ရှိရင်လေတို့ဖုန်းဖွင့်ကြည့်လိုက်ပါလားဟာဒါဆိုခင်ဗျာကျွန်တော်ဖုန်းတစ်ခုလို့ဖင်းမြန်ခေါင်းမြန်လမ်းပြီးတော့ဆက်စုပြီးပြီဗောဟုတ်လားဟုတ်မင်းကလေးစာနည်းနည်းပါးပါးဆက်စုတတ်တယ်ရှင့်ဟိုဆက်စုလက်စားတယ်လေရှင့်နာမည်ကဘာလို့ခေါ်လဲဟာဘယ်ပြောမလဲနောက်နေ့တွေ့မှာနာမည်ကိုပြောပြီးတော့ကိုယ်တိုင်မင်းဆက်တော့မယ်နော်ဒီနေ့တော့ပြောသေးဘူးယူရမတရားဘူးဘာလို့နာမည်ကြောက်သိပြီးတော့ယူနာမည်ကြောက်မသိရဘူးလေမပြောချင်တဲ့နေပေါ့ယူဖုန်းနဲ့တချင်းလုံးလေအကောင်လုံးဖြတ်ပြလိုက်ချစ်ပကြီးဟာအဲ့လိုမလုပ်နဲ့လေဟယ်လိုချစ်ပကြီးHello?
ลูกเล็กใหญ่เขาเนี่ยเลยเราเลยอะคุณเชิญมาเลยเอ๊ะเบี้ยจังเราเล่าไปได้ทุกคนเนี่ยเดียวเดียวเลยอะโอ้ขมิ้นเอาไปไหนดีมาเลยโอ้จังเราได้ไปเอาลูกไปรอฟ้องเราไปไหนได้ไหมเด็กจ้ามาจ้ามาเลยเท่าไหร่เลยจะมาเราโบจูบ้านเนี่ยมาเชิญได้ไปเลยยาวลูกเชิญฟ้องจะสักขนาดเนาะโบจูบ้านเนี่ยมาเอ้ยลูกมาเบี้ยเนี่ยเดี๋ยวโบจูบ้านเนี่ยเจ๊ยี่เหรอโอ้ขมิ้นเอาไปไหนได้มาเลยเนี่ยดีใจเบี้ยมาบ่ อ๋อใช่เลยลูกมาแล้วเท่าไหร่นะยังเราเดียวมาบ่ลุ้นเนี่ยคงเป็นลูกอยู่อ่ะกูจะนอนได้บ่จบปัญญาเนี่ยเจ้าหนี้ลูกเจ้าหนี้อ่ะใช่เนาะงานนั่งอยู่เนี่ยมันน่าบ่กูจะนอนได้แค่เจ้าหนี้อ่ะแต่เนี่ยนี่บ่มีอะไรปัญญาเนี่ยกูบาร์ลูกได้จะนอนลูกไปซะเนี่ยล่ะเนาะอ๋อมาตุ้มยาวมีอะไรด้วยล่ะช่างเนี่ยเช่นนี่ล่ะดีอะไรลูกไปซะเนี่ยเช่น พวกกูเหรอเปล่าเนี่ยนั่นจะโน่นเนี่ยได้ใส่หนังเชียวมีอะไรโอ้ท่านนี่บอกขมย่าเนี่ยรู้สุดละโอ้วิดีโอไม่มีแล้วหรือเปล่าเราไม่รู้หรอกเปล่าขมย่าเด็กแกเป็นวิดีโอยังไม่มาละโอ้จะโน่นอะไรอีกชุดเดียวแล้วเนี่ยยังไงใช่ไหมอ่ะแต่ยังไม่มาเลยอ๋อ ได้เหรอเดาว่ะจะตายต้องพี่ว่าพี่เนี่ยลาบวายมันเนี่ยบูเดตตายโอเค累不累啊？累不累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 ？ พี่รอดูดีกว่าไม่ว่าไม่เอาเลยเฮ้ยเฮ้ยเฮ้ยได้ได้ได้เฮ้ยไม่เสียเปียงไม่เสียเปียงเลยตาตาตาไม่มีที่แม่หูชิมดูสิอะไรตาตาเอ๊ะเจ้าผู้ชายใหญ่ละใช่เปล่ามึงมองไม่เห็นตาโอ้คุณมาเป็นเจ้ามาดูกูเลยมีอะไรข้าจะมีมาเจ้าหนี้ได้ไหมตาโอ้ช่วยดิอ่ะโอ้ยนี่ได้ไหมโอ้ดันเนี่ยที่ดีสุดอ่ะอันนี้ต้องไปเลยตา ตัวกระจิ้นหนูเล็กขอจ่ายเลยโอ้ยฉันรอเจ้าอู่แล้วรอชื่อเป็นจีนสุดอ่ะเจ้าอยู่สุดเลยก็มาเรียกเจ้าอู่แล้วเด็ดตาก็คู่เราเลยจ้าหน้าเนี่ยไม่ใช่สิเลยหรือเปล่าเรียกอะไรวันจันทร์วันนี้ที่ไหนที่ไหนเลยมาเลยที่ไหนไม่ตัวจีนเลย ไม่เว้ยมันไม่มีเต้ปูบัวเนาะชิ้นใหญ่ใหญ่เนี้ยแรงกว่าไม่ได้หลับปากเต็มใจจ่อชิ้นเลยอะไอ้ข้าจำเลยยังคงยังไม่จริงเลยนี่ตัวเองมันเลยจ่อแล้วจ่อแล้วว่าลูกกูเลี้ยงมาลูกหลานเฉียวจีนมาข้าหน้าไหนคุยดีเขาเด่นเนาะโอ้แม่เว้ยไอ้ของแม่เว้ยมันเปรี้ยวเลยโอ้ว่าทั่วโลกตัวเด็กโอ้มาจะทั่วโลกเปรี้ยวไปเยอะเช่นเนาะภาษาคนยานะเยอะเช่นเนาะภาษาคนยานะใครได้เต้ปูยายยายยายบอกเลยมันเนี่ยเราลูกชายบ้านเดียว
ရေကိုဘာရှာလဲလို့မင်းနဲ့ပတ်စံမမြင်ဘူးတဲ့ဟာတွေလေသိရမလားပတ်စံမမြင်ဘူးတဲ့ဟာတွေThank you.
ာပဲဟောကဲတိုက်တိုက်ဟောမင်းသူနေရရောက်မှာလားဟာရိုက်မှာပါရိုက်မှာပါအခုတင်ရန်နဲ့တွဲရိုက်နေတဲ့မင်းသမီးလေးကအဲ့ဒါအတက်ကလေးဆိုတော့လေသူ့ဒါရလိုလေးနည်းနည်းဝါချပေးတယ်ခဏလေးရိုက်မယ်နော်ခဏလေးလေးပဲဆောက်ခဏလေးပဲဆောက်ဟုတ်ပြီလားအဲ့ဒါဆိုလို့ရှင်လဲအေးစစ်ရိုက်လိုက်အောင်ဟုတ်တဲ့ကိုလက်ထရင်ခဏသွားခြင်းလို့ဘန်းနဲ့နဲ့အင်းလိုက်ရအရင်ညက်ပတ်တယ်မတက်ချင်ဘူးဟိုစီရနာခဏသွားတာခဏဆောင်နော်ဟုတ်ပြီဟုတ်ပြီชุดเต็นลาละ12นาทีควยอะคูละลั้นๆเนี่ยเปลี่ยนถั่วตัวไปอะล่ะบะโลหลุดตาเนาะบะโลผิดตาเนาะพี่โลก็ดอมว่ะเอ้มิ้นตะมี้อ่ะดิอะล่ะว่ะไอ้นาตะฉินดูอะมะเน่ดิป้านจันเนี่ยมาไอ้นาก้าวมาดิจม้าตะเพ้มาละดิไอ้นาไม่เตะอ่ะตัวอ่ะดิไอ้นาไม่ซะละเบ้ตวาดอ่ะโหป้านจันเนี่ยไอ้นาเนี่ยเนเน่ညิบัดนี่ลูกเด้อะล่ะนีเนนาสีโดหน้ามาเว้ยตัวตะเตะเปลี่ยนมาเปลี่ยนมาเปลี่ยนมาตูไม่ใช่เลยลูกบาโหว่ะเจอดิมาชื่อนี่เดะตะช้าซีนี่ควยใหญ่ถ่าละยะใช่แต่เราตีตาบ่ตุ๊ปะสะเป้งงาดาละเว้ยชุดิมาอเฉยเป็ดชื่อเนี่ยบ่มาเบ้เนี่ยไดบ่ไม่ใช่ดางาเมนทมิซอเว้ยตูบ่จ๋าลุ่ยจ๋าลุ่ยจ๋าลุ่ยยะมะละไดบ่ไม่ใช่ดาเจอจ๋าเนี่ยก็ต้องมามาดอมมาเอ้ตรุ๊กเข้ตรุ๊กเลยลောက်ดอชื่อมาบ่โหดบ่ล่ะเอ้ดิบลาวเปียซะจี้เอามาบ่ตูบลาวดิยัดตามมาส่องจี้ได้ติดาบ่เดลียาเอ้ไอ้ตะบ้อปอกเด้เนาะเอ้บ้าโหดเลยเต้บูบูเปลี่ยนมาซื้อไดรเตอร์ชูดิ้งเต็งให้จ้ะชูดิ้งเต็งเอาเบ้ฉิชิเตะเลยซิ้งเนี่ยบลาวมาจ๋าตัวเราไม่ไก่รู้ดิงาชูดิ้งมาอะไรล่ะไม่ลงเนี่ยเดี๋ยวมาบลาวพี่อ่ะแหละซิ้งเนี่ยกันนี่ลงมาบ่จริงๆไม่อยากงาเนี่ยก็ตุ่ยออกมั้ยตุ่ยจ๋าดิมัมมี่มัมมี่โอ้เจตนาเว้ยกว่าเฮ้ๆๆเต้บูบูเต้บูบูนี่เพิ่นได้หลุดตาลงชุดนี้เอาซ้อยไปเลยเบรกเลยเดี๋ยวโซเบรกเลยเดี๋ยวโซบลูผิดตาลงหุบเลยแอนิเวย์เซตตัวอ่ะทีนี้4นาทีชุดนี้เบรกมั้ยหลุดเจอมาพี่ตาเว้ยอ๋อทีนี้ตําแหน่งกวนชุดเลยชื่อเซตชุดเลยชอบเอามั้ยกูมาชิงตัวเราน้อมจ่านี่อ๋ออะกูด่าเราน้อมจ่านี่อะมะเน่เฮ้ยเพิ่นได้ลงมาลงเอาซ้อยเบรกได้เลยลูกอ๋อหุบเด้เมนตะมี้อ่ะมะเน่เดี๋ยวเราดิชุดนี้ซ้อๆเต็มพี่กูมะเน่เดี๋ยวเปล่าทาเลยอะจังมึงทีนี้ทุบไปเลยซ้อๆเต็มมั้ยส่วนเนี่ยซ้อๆชุดนี้ลาเลยชุดแกซื้อมาแล้วพี่บาลงมาแล้วไดรเตอร์เนี่ยตะช้าตู่เลยเว้ยอุตส่าห์ไปย้ายไม่เอาเต้ผู้เนี่ยเฉยเนี่ยดิตันโมชื่อเนี่ยชุดเนี่ยพี่มาคงตะลงเนี่ยย้ายแม่เฉยโทไทมี้ส่งเนี่ยไม่ได้มาเต้ผู้ไม่ป่าวเอ้ยพอเอ้ยพองาเมนเต้เต้กูม้วยพี่สุดแล้วนี่อ่ะเฉยหน่อยก่อนดินี่อ่ะเฉยพี่ก่อหล่ะฮะเฉยเราหมอบูเต้ผู้ล้นเนี่ยเจอเลยเต้ผู้อ่ะเปลี่ยนเจอล่ะเต้ผู้ห้าแล้วขึ้นเต้ผู้เนี่ยตันโมตีมาตันโมไม่ตีเลยลบก็ลบขึ้นอ้าวไม่ไม่บอกกันเมนพี่อ่ะเจอจ๋าเนี่ยต้องมามาโดนว่ะကျွန်တော်ဈားရဲရပဲတောင်းမှမှာလေဗျာမပြောပါနဲ့တော့မပြောပါဘူးပြောမှာပဲပြောမှာပဲငါတော့စော်ကားဖြစ်နေငါမပြောနေငါမစပြထားလို့ရမှာလားမနေ့ကကြည့်နေငါချစ်ချစ်မလာနဲ့လာကြမလို့နင့်လည်းငွေချေပေးပြီအဲ့ငွေချေအဆောင်မဲ့သွားထားငါသားနဲ့လုံးဝတွဲကြမလို့တွဲကြလည်းပဲဟဲ့မနေ့ကငါကောင်းတာဝိုင်းပေါ်မှာတက်လက်စားငါသားမတွဲမဲ့မင်းသမီးလေးမှဒီကောင်းမှာပါအပေါ်ထိုင်လိုက်ဟာနားလုံးကနေတန်းတူစင်မော်ရောက်တော့နေတန်းတူချစ်မစက်ကလည်းတော်တော်နဲ့မဲ့နန်းနိုင်တော့လေအဲ့ဟုတ်တယ်သက်ဆန်ရှိပြောစစ်မရှိတဲ့ producer ultima ရေตัวบิโลหะเนี่ยอ้าวงาโอดิไอ้ป่านเนี่ยเนี่ยเบสเนี่ยลาๆเลแฮกกันมาเหรออำเลจอญาย้ายไล่พาย้ายไล่เนี่ยวีดีโอย้ายไปเนี่ยแฮนดิเปลี่ยนเลยนะนิดิกาบาเนี่ยซีไหนลอละดิบัสเนี่ยนิซีไหนลอละบลอนี่เนี่ยซีต้องมาอติต้องอารมณ์เดียวจอญาไล่เอาแม่กันมาเหรอดิมาลาไปยังซ้อนี่ล่ะแฮกอ๋อบลูลูขึ้นมาแล้วมามีอ่ะเมนทมีเนี่ยเอาแม่ย้ายแม่เสร็จโตเตี้ยกูทุบเลยแล้วแซกก็เป็ดไปบ่ฮะตาလောကကြီးမှာဓာတ်နဲ့ခင်းအရရဖြစ်တယ်။ငါသားကောင်းမမျက်မှတ်ထိုင်စမ်းအဲ့ဒါနဲ့ခင်းအရရဖြစ်တယ်မှတ်ထားလိုက်စမ်း။ဩမောင်မီကတော့လုံပြီဗျာ။လုံအောင်မဲ့သားကြီးငါသားတို့ဆိုရင်မမီစစ်စစ်နဲ့အကုန်ပြုတ်ပြုတ်သွားမမျက်လုံးပါပဲနော်။ဇန်ညွန့်ရေးဆရာကပြောထားပြီးပြီ။မင်းမီနှစ်ယောက်မလို့ပါတယ်တယောက်ထက်နဲ့ပြန်လို့ဇန်ညွန့်ရေးချလိုက်ပါလို့ဒရိုက်တာလည်းပြောလိုက်ပြီးပြီ။အဲ့မင်းသမီးအစ်စ်ကိုဖြစ်အောင်ရိုက်ချိန်တလောက်ကုန်ပါစေစိန်ရိုက်မယ်လို့ပြောထားပြီးပြီ။ဟုတ်ဒါဆိုရွှေပကြီးကခေါင်းဆောင်မင်းသမီးဖြစ်သွားပြီဗောဟုတ်လားမဟုတ်တယ်တိုင်းကောင်းမလေးမစိုးပါဘူးတော်တော်လည်းနဲ့တက်လက်လည်းရှိရဖြစ်နိုင်တယ်နော်တိုင်းမင်းမင်းရှိရတော့ဟုတ်ပါပြီဒီကားမှာဟိုနာမည်ကြီးနေမှာပါတော့လေအဲ့ဒါပရိသတ်ကစိတ်ဝင်စားပါ့မလားတာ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 မမီကိုတခြားလူမဟုတ်နော်တာတာမမီလေးခေါင်းတာရှိတယ်နော်ကားထဲမှာဖေနီယာအမေနီယာအတော်နီယာဦးအကယ်ဒမီအိုက်တိုင်ကြီးကိုခေါ်သုံးလိုက်မယ်နော်ไอ้ก้าหลอกជីတဲ့ก้าရှိအောင်မလားဒီမင်းမီပေါ်စနာကို
ဖြာဒီအိုက်တိုင်ရေးပါလိုက်အဲ့ဒီကိုဝေဖြတ်မယ်နဲ့ကြရင်ကြိုက်တဲ့ကလာတိုက်အများကြီးရွာတယ်ဝင်လာပြီနော် ไอ้จำยาบ่าตัวจ้านเนาะจิ๋มหมอกนี่มาชื่อเนี่ยปิสิเนี่ยอกลงอยู่ตัวได้เพียงไต่ท่าได้ชุยตัวไอ้ชุยตัวก็รอป้าย้ายพี่แล้วฉุดอยู่ตัวล่ะพี่ว่ามาวินไนซ้าไนเนไนน่ะဆိုလို့ฉิอุบีเนมั้ยจม้าอเปียยี้ဆိုบิเมกูผิดซีกูทิ้งๆๆๆนี่ตัดป่ะเลยเอ๊ะชื่ออยู่เว้ยชื่อๆๆอ่ะมาแล้วเนี่ยปิสิบลาวๆชื่อเลยสรว่างาเตี้ยเนาะฮะ ကျွန်တော်ငုံကြည့်နေတာလေစက်ခဲနေတာလေအော်မလိမ်ပါဘူးဗျာဘုရားသူငိုကြိုးပြစ်တဲ့မြန်မာနဲ့ညာသူ့တော်တက်လို့ပါလေကျိုးကဟုတ်လို့ပြုံးပြုံးနဲ့အသက်ခံတယ်ရှိကြည့်ရလေငေါ့ကြည့်ရကြည့်ရဘိုးတို့ဖတ်တာဖြစ်သွားတယ်โอเคမရှိပါဒီလီယာပြောနေပါတယ်အော်ဒေါ်လီလီကျွန်တော်အုပ်ဆိုးပါ ดอลลี่ลีเนี่ยชวยบิจิโตต้ามินเนี่ยวินน่ะเสียสกาจนเราเปล่ามรู้อ่ะบ้าไม่เลยตัวนี้บ้ามาเลยอกูย้ายแต่สักก้าวมาชวยบิจิอ่ะก้าวสอนมันไม่ผิดตัวพี่เปียซะแล้วเปล่าไม่เลยอะนี่มาตะหยอดแท้ย้ายมาเนาะเต็งหยังบัวเนี่ยตะเกยล่ะกูสู้อ๋อตะเกยเปล่าดาบ่เปียตะเกยเปล่าดาดิมาเกยวินตานี่ล่ะเนาะจีนาเกยวินตาล่ะเค้าไม่รู้เลยเปล่าปะไล่อูโอเคๆไอ้ดาเนี่ยตะคู่ละชื่อดิเนาะมันน่ะบังงาชูติงหยอกหิง เจ้าติ๋นจองอภวาอยู่ตั๋วอยู่ในฟอลันพ้าเลยเจ้าพ้าอีอ่ะอ่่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 ่
ตมี้ก้าวสาวเมนตมี้ผิดนี้แหละอะคู่เว้ยโกอู้ซูพ้องเสร็จฮะตมี้ก้าวสาวเมนตมี้ผิดนี้แหละอะคู่เว้ยโกอู้ซูพ้องเสร็จฮะตมี้ก้าวสาวเมนตมี้ผิดอยู่เนี่ยอเมียเปียวอ่ะมาล่ะอะคู่มาอเมรู้ตมี้รู้เนี่ยฉิ่งแล้วอซะเว้ยสิดิแหละอะคู่มาซะแล้วเนาะตมี้ Hello Chibichila Ah, let go you say pyo Kau ma le dia tu nya pyo dao yong ne he Tu pyo le ya yau soe sa ma yong mao no tat tat pyo ni ma ti da be Hu lu la Chano ro de ke yau soe le lu thin na A pye ma dui lai daw ma be Ha A pye ma dui daw ba chi le ke pyo baung Thin na de po bi soe ni de lu ပုတ်ကြီးအနောက်ကရှူတင်มาတွေ့တော့တမျိုးပြောတယ်ဟမ်စကားအောင်မျိုးမျိုးပြောတယ်။အော်ရှူတင်มาတော့ကိုယ့်ရဲ့မင်းမျိုးရုပ်စုတယ်လို့ပြောလို့ကောင်းမလား။ရုပ်စုလည်းတွေ့ရတော့မှာပဲ။ရုပ်ချောလည်းတွေ့ရမှာပဲ။အမရုပ်စုလို့မတွေ့ချင်လားနေပေါ့။ငါပြန်အစားရှူတင်မလားတော့ရှူတင်ဖြတ်လိုက်ပေါ့။ဟမ်ဟာပကြီ။ဟာအဲ့လိုမလုပ်နဲ့လေ။တို့ကစတာပါ။ဒီမှာပကြီကိုလေတို့ရင်မဟုတ်ဘူး။တို့
ไอ้ที่ซ่าปัจจุบันพี่ว่าอีกแล้วตีตาเว้ยชุดเดียวมันจะก็เอาโซฟังซ่าแล้วก็งี้ไปปัจจุบันปัจจุบันจะก็เลยเนี่ยก็ต้องมีมีพี่มาเลยเอออะไรปัจจุบันมันดาวละปัจจุบันเดี๋ยวแบบพี่เนี่ยเลยโอ้ปัจจุบันเลยปัจจุบันมาชีเดียวเนี่ยก็ต้องมีมีอะไรมาสู้เราไม่รู้เสียบุราบ่ได้ยังโอ้ยลูกชุดเดียวมามามามันปัจจุบันจะเด้อ ฮะอะไรหรอบ้ามันไม่ปูเลยเนาะไปจีชูเดนมาว่ามาม่าอ๋อกูว่าใช่เจ้าแต่ไหนจะไหวไม่ได้เต็มเลยมามีเดน่าได้ช่วยมินมีเลยเว้ยข้องจองมินมีมาพี่เปล่าเนาะอารมณ์ว่าไหวไม่เต็มใจมาป่ะเนาะ
ที่นะปุ๊บอ่ะสุบัจจีอ่ะอันนี้ว่ามาเดินลงเมนต์นี้ผิดอ่ะบ่ตะยันตะบอเนี่ยส่วนบัจจีโหเมนต์นี้ผิดไม่ช่วยบ่ฮล่ะตีจ๋าบ่กูเนี่ยตะบอยาส่วนเนาะชื่อบัจจีสุดแล้วก็มาเลยโหเบ้ก๋องส่งเมนต์มีเต็มเลยบัจจีอ่ะบาเนี่ยเลยโหลเลยลูกบัจจีอ่ะกูเนี่ยชื่อตัวเป้ผิดตินน่ะเลยเมนต์นี้ก็ผิดตินน่ะอ๋อบ่ทําไม่ได้ป่ะกูซุ ตู้มาเลยโหต้องยาดีจานเนี่ยโมดีว่ะเอ้ยป้าน้ําแม่อเป็ดสงอ่ะอ๋อโมดีว่ะครับเนี่ยเอ้ยโมดีว่ะครับแค่ๆป้าไม่ได้คุยเนี่ยกาจังแค่คุยเนี่ยกาสุชุดินทุกสงรู้ก็ไม่ได้อเป็ดจังไปเจอโตเด็กเลยเปล่าเลยไม่ติดล่ะโหโมดีอ่ะดิอ่ะจนเราอ่ะเลยโหว่าเมน้าโหบิ้วขึ้นน่ะบะครับเนี่ยเอ้ยเลยเตียนว่าเมน้าสงโหโตเมน้าอยู่ๆไปดิเตียนว่าบากะเนี่ยชื่อจะบาลงไม่บลุเปลี่ยนชะล่ะโตเวสิญญ่าล่ะดิ
ชาชีจ้าโดเพียงนะย่าไปเราสามีน่ะยืนชูเนี่ยสามีอาจจะมาส่งเราอาจจะโดเพียงไม่รู้เบี้ยวเลยอุตส่าห์แต่เราสามีมาเลยสั่งมาส่งเนี่ยไม่รู้ว่ามันมีเอ๊ะตั้งปีแบบนี้ฮะตั้งปีโอเคไปที่ไหนไม่รู้ยังเอาไปเปล่าทีนี้กูยังนี่เลยสักการ์นั่นเองเนี่ยสักกองการ์ดการ์ดที่จริงหรือเปล่าอ๋อโอ้ยจริงหรอกูยังนี่เลยสักการ์นั่นเองเนี่ยเชี่ยชูมองเลยครับเฮ้ยเป็นเดียวเลยแล้วแม่กันนั่นเนี่ยมึงเปล่าไม่เปล่ามา
ไอ้ทับยาวมากวยซะกวยไปบ่อ๋อโอเคครับนั่นนี่ลิอกูจะไม่สักการะมานี่ลิเนี่ยสักกองเสียนี่ลูกบ่อ๋อจนเราไกลตาลิอ่ะรอกูจนเราอ่ะชิดตู่เปียวโลไล่ชาเดเอ้กองกองนี้เดียวบ่เนาะเอ้ห่มอีไอ้เฉยมาจนเราน้องน่ะกองมันนี่เดียวกูตั้วตื่ออ่ะเอ้บ่ผิดสินเนาะไอ้กองมันนี่เอ้ตั้วๆก็เลยสะแล้วเอาละชั่วตู่แต่ป่วยไม่เปียวอ่ะลิสิกาบ่ไปจะเสื่อมตาบ่เปียมั้ยเดี๋ยวๆๆโมดิไว้สะแล้วอ่ะ มาแล้วไม่ใครเนาะไอ้ซาโจอ่ะอดีตซาโจอ๋ออันนี้โกไรซาโจนี่ตาควยไข่นะตาตาเนี่ยไล่ลงลงนี่อะคืออันเราก็มาปล่อยซาโจควยไข่ไล่จ้ะโหเมน่าไอ้ฝ่ายยังชั่นตาเลยตะกาตาตาเนี่ยบ่เนาะยังชั่นตาแล้วตู้ชิดตัวอ่ะชวยปี้สกอมมานี่ไอ้ชวยปี้เนี่ยซินเยอะแล้วบ่กวยซินเยอะแล้วเมน่าบักมวยน่ะบ่กวยควยไข่จ้ะชวยปี้อ่ะค่ะอยู่ไปเนี่ยอะแท้กวยไปถั่วออกมาแล้วบ่ไอ้ฉิมมาเมน่าเลยเลยอะแท้นี่กวยก
သဘင်အရှင်နဲ့တိုက်ရတာနဲ့ဘာဖြစ်လို့သဘင်ကိုဖျက်လိုက်ရတာလဲသဘင်တူဝါတဲ့အကြောင်းလေးကိုသိတင်လို့တယ်ဗျာဩအဲ့ဒါဒီလိုရှိတယ်ဟုတ်ပါအကျွန်တော်ကလည်းအရင်ကပုံစံလေးနဲ့ဟိုအခုဟိုအဲ့ဒါလေလေဩအဲ့ဒီ area ပဲလို့သိရမလားဟိုတောင်းအောင်ဒီသဘင်တူနဲ့ဆိုပြင်တဲ့ညလုံးမှာရိုးရိုးဝါတယ်အဲ့တော့ဟိုသဘင်ကိုချင်းချင်းပြန်အဲ့ဒီဟာဒီသဘင်ကိုတော့တခုတော့အဲ့လိုချင်းချင်းပြတာလေကိုရီးယားကလည်းပဲဆိုသဘင်ချင်းတော့အတော့အဲ့လိုကိုရီးယားကလည်းပဲချင်းချင်းပြတာတော့အဲ့တော့ပြင်းတဲ့စီကအခုတော့အဖြေလေဒီလိုမေးပြီးဆိုတော့ပြင်းတဲ့စိတ်ကတော့အဖြေလေဟုတ်ကဲ့ဟုတ်ကဲ့ဟုတ်ကဲ့ဟိုညီလေးအခုတွဲနေတယ်မင်းသမီးတဲ့ရွှေပကြီးလေးကိုညီလေးလက်တွဲခေါ်ရသေးလား तू လည်းတော့အဆင်ပြေလားညီလေးဟောပြေပါရဲ့ကိုရဲ့ဟိုလက်တွဲခေါ်ရတယ်လို့လည်းမဟုတ်ပါဘူး तू ကအသစ်ဆိုပေမဲ့တော်လဲတော်တယ် item နဲ့ကောင်းတယ်ပြောတော်မှာပေါ့အန်နီကိုရန်ရွေးခဲ့တာလေအန်နီကိုရန်ကင်မရာရှင်းမှာတက်ဆယ်မှာတတော်အတွက်ရွေးဖို့ခေါ်တာနော်တတော်မင်းမင်းနဲ့ပြေမတွဲနိုင်ဘူးအန်နီကိုရန်ရွေးခဲ့တာလေအဲ့ဒါကြောင့် तू တော်နေတာပေါ့သဘောပေါက်တယ်သဘောပေါက်တယ်ဟဲ့ကဲမင်းလေးပါမယ်ဦးလေဟိုကျွန်တော်မေးမယ်နော်အန်ဒီဟုတ်ကဲ့ဟိုตาลีอ่ะตะเบนพี้มั้ยส่วนเลยป่มจ่าอูแอนตี้เว้ยဝင်พี้ไปมามะล่ะจ้าบออันนี้คนเนี่ยตะเบนใส่มาตอดเต็มไหนน่ะไอ้มันไดรเออร์60 90อกาวชิตะบอบอกเลยตะบอบอกเลยแอนตี้ตาตั้วไต่มั้ยส่วนเลยตั้วไต่สิอูแอนตี้เว้ยหนิไปมามะล่ะแล้วพี่รอแอนตี้ตาณภาที่ตาดิมาเจอเด้อโอเคโอเคจ้าตะบอบอกไปโหดีเมโกโหเมน่าเนี่ยอเมียพี่ส่วนยังไม่ใช่บาโหลจานเนี่ยแท้มาแท้ยไล่มั้ยนี่ตั้วไล่ป่าวมั้ยตั้วไล่ป่าวมั้ยครับตั้วไล่ป่าวมั้ยလူဘာဝလို့ငါလုံးဝမထဲမိမဘင်းကစော်ကားပြဘင်းကထာကဖို့လို့လေပြောမှာဗောတောက်မင်းတော့မမကြီးပဲဝင်ဖြင်းနေရဘူးမမဒီအင်တာဗျူးလောက်ကတော့တားလည်းဖြေတတ်ပါတယ်ဘာဖြစ်လို့မမကြီးကဘေးကနေပဲဝင်ဖြင်းဘယ်ဖြစ်မှာမလဲတားရင်ဒီခေတ်မှာအင်တာဗျူးဖြေတော့ပြည်တဲ့မုန်းခံနေပြီအများကြီးပဲအဲ့ကြောင့်ငါသားချက်အမြဲတိုင်းလို့တာပြီးပြောမင်းနေရတာတားရင်ကဲတော်ပါတော့မမကြီးရဲ့နော်မမကြီးလောက်တာနဲ့လေတားတငယ်နဲ့သားပုံဖြစ်နေပြီကဲအောင်းမဲအောင်းမဲนี่บ้ามาน้ําเลยนี่บอกตายเองดีโลกำมะเราหรอกอ้าแม่ๆเนี่ยกำมะเนี่ยตื่นเลยเมียขันเอาไล่มั้ยแฮ่ตารู้ปี้จ๋าบีล่ะเมียๆลงเลยบ้าลงเลยจ๋าหรอฮะแฮ่ด
ติชูบาบาล่ะโอเคตอกอยู่บ่บ่มวยเนี่ยบ่ดิช่องจีบาเลยบ่ดิบาเลยบ่มามีอ่ะเนาะสั่นมุตัวดูลงบาเลยแม่มาเลยดิสั่นก็เมียอ้าบ่ป๊อกไปได้ตัวลงเด้อซะเฮ้ๆเดี๋ยวพี่เนี่ยบ่รู้บ่รู้พี่นี่แท้ละแซ่ก่อนนี่ดิเอ็งอยู่ไม่ติดหูล่ะโหแม้นี่มวยเนี่ยเนาะวะท่าเลยจาเนี่ยมันก็จะมาพับๆล่ะอกองพับพี่ไปอึดๆออกมาเนี่ยดิดาอยู่เปลี่ยนแท้ล่ะต้องไม่จ้าได้จ้างัดตากาเนี่ยมาเอ็งนี่อึดเสียว
di imo zen ni ka lo the da le di ka di design mo hou le imo wa nau ka ma da ka lo imo wo sa le wet ma amale nau ka de nga ho bak ka ni tin chao ma la ra ba lo di yau the ya lo nga ho bak ka ma ra le ba chi do ma be ya ma le he be ya the po ne bu la ne ya le ko ne ne ma san ma ti da ko lo me lo ko mo lo shao me ni he he da ตตาดียังไม่มุนะไอ้ดียังไม่น่ะดิจ้าอย่างนี้เนี่ยตตาเอ้ยถ้าเป็ดกันนี่โดดบ่งเย็นมาวุ่ยอ่ะตตาเอ้ยอะกูดีก้าเลยอย่างน้องเลยมันไม่อยากเวทาราพี่เกเรปากกว่ามันจะได้ป่ะยังแฮซ่าก็มาตทาเลยอะไรท่องแซ่เอ้ดีก้าโรแมนติกสรดิอย่างน้องเลยกูเรียกก็รู้เว้ยอ่ะไอ้หนูๆนี่ด้วยงาเวทาว่ะเฮ้มามีเอ้เนาะมามีเว้ยเว้ยพี่มามีเว้ยซีซั่นมามีดูเสียจนไอ้อวดดิโอดไอ้บ้งเนี่ยโถแท้กันไอ้เนาะเนาะตาတော့บ้ามาไม่ပြောတော့อูเนาะตาวุ่ยชินน่ะไม่วุ่ยชินน่ะมามีก็บ้ามาไม่ပြောတော့มามีใส่ใจตาแล้วก็ตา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 แต่ก่อนนี่ต้องมาจาซอเจนนี่แท้ๆอะไรหมดเนี่ยตามีสกาเมียวนี่ตัวนี่ต้องมาจาซอเจนอนุถอนุเทราสนามมาจิเรปังเนี่ยชอบเลยตัวด่าอยู่ว่าแกจีโอ้ตาเลยไม่รู้ตุ๊บพี่ตาดิโอนี่ล่ะจ้าคอมมอนลิฟันต้องเก็บเกลว่ะแกยกเนี่ยยังมาตุ๊บพี่ตาตะโอนี่มันเลยนะสุดแล้วเปล่ามั้ยงานอกจีตาหมั่นสุดจู้มาจู้ข้างหน้าจู้ตาอะเนี่ยตะไทนี่ควายเยเรควายเนี่ยชิงอ่ะโตกาลูนี่โอ๋นะตาเลยพี่ตาเนี่ยมาไล่ตาตะเกเวมองหน่อยนี่ด้วยกับตอนนี้ยังมาแซมบ้านในกองรู้ด้วยไหมเนาะมันรีดอนี่เราลองน้องนี่เฮ้ยต้องยืนที่บ้านเราเยอะจริงนะต้องยืนใจเลยคือเร็วแล้วมองอะไรมาตีตาในอุ้งเท้าต้องยืนมาเต็มใช่ไหมใหญ่อันนี้ตาวิตาเอ๊ะตาวิโรเอ๊ะเจ้าสาวไม่ได้พามีကောင်မလေးတွေကမမေကိုသိမိမမေဒါအရင်တခါလိုပဲမမေအပြင်းနေပြဿနာပြခေါ်တာမဟုတ်ပါဘူးတတားလေဟိုသူတို့ကလေတတားနဲ့တဖို့တွဲဖို့ပြောရမှာကြောက်လို့တဲ့အမမေကိုပြောပြောဆိုမမေကပြောပေးဖို့တခါတည်းကိုခေါ်ထားတာပါတတားရဲ့မဟုတ်ပါဘူးတာလေမမေဟင်တောက်မလေးနဲ့တော့တသိဒီကောင်မလေးကိုပြဿနာပြခေါ်လာတာပါလားမမီးရဲ့ဘာဖြစ်လို့ပြိတက်တူကိုပတ်စံပြီးခေါ်လာဟောပါဟိုတတားရေဟိုသူဟာတတားကိုတကယ်ကြိတ်ကြတာတကယ်သဘောကြတာဟိုတတားနဲ့တွေ့ကြဆိုမမီးအကြက်တက်လို့အကုန်လုံးဆိုပြီးဒီလိုလာခဲ့လိုက်ဆိုပြီးခေါ်တာဟိုလမ်းကြီးတော့ပဲပြေးတာပါတတားဟောမမီးရလေဗျာလာပါတားရေတန်းငယ်လေးခမင်းစာနေမလားလာလာခမင်းကျွေးမလားတန်းငယ်လေးလာပါတန်းငယ်လေးဟဲ့မမတ်ပြတ်တယ်ခင်ဗျာမာပဲဟဲ့မေးတယ်ဗာဟင်းပြန်ပါပါပါတက်တက်နေနေပြည့်တော့ယူခဲ့ရင်မပြည့်ရင်ယူမလာနဲ့တော့ငါပြည့်ရင်နာငုံမဲဟုတ်ဟုတ်ဟုတ်အငယ်လေးမတက်တဲ့အနည်းကလေးစားလိုက်မယ်နော်တန်းငယ်လေးချောင်းရဲတဲ့ဟာရောဖတ်တပွဲမှလည်းမရှိတော့အခုကောင်းကြီးပုံတက်လေးကိုကြောင်းဟောမင်းမင်းနောက်တော့ချမ်းသာတယ်ပါခင်ဗျရှင်းလို့ငါ့ကိုပြောမှာတော့စက်ကောနင်းမြင်လိုက်ရဘယ်လိုဖြစ်လားမမြင်အောင်လားဟိုမှာမင်းသမီးရွှေရင်ကြီးရဲ့အမေဒေါ်ရှူတိုက်လေး
အကုန်လေးတွေဖယ်ထားတဲ့ခင်းနေရောအကုန်လုံးတိမ်းကြောယူရတယ်ဘာတစ်ခုမှမရှိတော့ဘူးကျွန်တော်လည်းစိတ်တူယူမလာတော့ဘူးဘာလဲအတိတ်ပဲမရှိတာကော်မတီကမင်းသားတော်မစားရသေးဘူးခင်းရကော်မတီဆိုဒါအတိတ်ပဲမရှိသူတော့ဘယ်နဲ့ပါလာလို့လဲအဲမင်းသမီးရွှေအင်စီရဲ့သူ့အမေဒေါ်ရွှေတိုက်ဆိုရဲ့ဟာရဲ့ပြီးတော့မိတ်ကပ်ပြင်းတဲ့အချောင်းမှ၃ယောက်ထဲဒါပေမဲ့သူတို့အဲရှူတွေသမီးကိုနေလဲစားစားပြီးတဲ့ပြင်ညစာပါပါစဲအင်ကိုတဲ့တဲ့အလီရဲ့ဘာဆန်းကိုမင်းဘာလို့ဒီကြောင်းနေမမေကိုလာပြောနေတာလဲဒီလိုကိစ္စမျိုးအေးမကြောက်ဟဲမမီတို့ကမကြောက်ဘူးဟဲတခြားကော်မတီသွားရင်တော့ငါကော်မတီမှလုပ်နေဖိနေတော့အင်ဂျင်သမီးဟင်းကိုတွေရတယ်လို့ဒါပေမဲ့ရှိတဲ့ကိစ္စတွေဒါမျိုးတွေကအမေကအင်ကိုစားဖို့သမီးတဲ့တဲ့မင်းသမီးအမေငါပဲဘာပြောချင်လဲဘာလို့ဆင်းလဲအဟောအဲ့လိုတဲ့ပြောရတယ်ဝမ်းထဲတော့ကြိုက်တယ်ဒီမှာကျမဒီကော်မတီအုပ်ချုပ်နေတာကျမအုပ်ချုပ်မှုအောက်မှာမင်းသားကျမသားနဲ့နာကန်နေမင်းသမီးရလည်းကျမအုပ်ချုပ်မှုအောက်မှာလည်းမင်းသမီးအမေရှင်ရလည်းကျမအုပ်ချုပ်မှုအောက်မှာရှင်ရမယ်ဘယ်နဲ့ဖိုက်တယ်လို့ပြင်အဲ့ကြောင့်တော့အဲ့ရောမတန်နဲ့ဘောစီးနဲ့ကန်နဲ့ဘောအောက်မလဲတော့ဝမ်းဝါထဲကော်မတီကြီးက၃နိုင်ဖြုံးနိုင်တယ်လို့နာမည်ကြီးနေတာလက်ဆက်တော့သမီးနဲ့တလုံးတော့ကစီးနေနေတယ်တပြားနဲ့နှစ်ပြားခွာနေတဲ့ကော်မတီကြီးပဲမှတ်ချင်းကော်မတီမဆော့ခါနဲ့နော်ရှင်းသားကော်မတီတစ်ခွာမျိုးစုပ်ပြကော်မတီလာခွာနေတဲ့ဟာမမလဲမရမကြမရနေရနေဘယ်ကော်မတီကမှဒီလိုစကားမျိုးမပြောဘူးမင်းသမီးမေတို့ဒီလိုစကားမျိုးဘယ်ကော်မတီကမှမပြောဘူးပြောတယ်ပြောတယ်မရှင်းတဲ့နောက်ဒီမှာလာမရိုက်နဲ့သွားအမလဲမရိုက်ဘူးမရိုက်ဘူးအကြောင်းမသိတော့ရိုက်တာခမင်းလဲတလောက်တော့ကစီးနေတာနင်တော့ကော်မတီကိုလေနင့်မော်ယရနာကော်မီစာနင့်မော်အဖလာကော်မီကိုအမလဲမရိုက်ဘူးခိုင်းနေတယ်လားတော်ပြီမမီရနော်မမီပြောမှအသာကြိုပြီးသိပြီတာဒါဘာမှမသိဘူးဘာမှနားမလည်ဘူးတော့ကဲကြောင်မမီရတားနဲ့ပူသိတယ်ဒါပဲပြောအောင်မလားတာမိုင်းဖြစ်လာလေအော်ကြီးတန်သားရေတို့လည်းလွတ်တာစမ်းမအောင်ဘာလို့လဲမမီရမလဲတော်လေးရေချူတယ်မလေးမင်းသမီးအမေတယောက်ကချူတယ်သမီးကိုညားတာတော့ပေါင်ပြီးထည့်သွားလို့ဆိုပြီးတော့သွားပြီးရန်ဖြစ်တယ်ချူတယ်မအုံးကြက်ကြက်ပဲမမီကဘာမှလည်းတားရေသူတို့ကလည်းကြည်အောင်လေအဲ့လိုဟာမျိုးနဲ့ပေါ့တန်းကြီးခံနေခေါင်းမောက်ချစ်တဲ့ပါမယ်အတန်းစားလေဟာအဲ့ဒီအတန်းစားရင်လည်းမမီသွားပြီးရန်ပြေတော့မမီကအဲ့ဒီအတန်းစားနဲ့ရောက်သွားတာပေါ့မမီရဲ့ထမင်းတနဲ့အတွက်နဲ့များနော်စီးနေပြုတ်သွားတာမှမဟုတ်တော့ရှက်စရာကြီးဟောပါရှက်စရာလူလည်းတားရေကြည့်ပါဦးစဉ်းစားကြည့်စမ်းပါဦးလို့ချွတ်တရထမင်းအိမ်မှာရှင်းနေတဲ့လူပေါင်းစီပြုတ်ကိုတဲသွားလို့ညစ်စဉ်းစားကြည့်တာရေအစ်စင်နဲ့ဘလောက်နေလဲဟဲ့အိမ်ရမိသားစုကတဲသွားတယ်ဘလောက်စဉ်းစားနေတယ်ကြည့်စမ်းဟုတ်ပါတယ်သူတို့အစင်တန်းနေလိုက်နေနာမောသူတို့လူနာနာမောမမရေဒါပေမဲ့မမအခုထုတ်လို့သူတွေမဟုတ်ဘူးလေမင်းသားရဲ့အမေဖြစ်နေပြီရှူတင်မှာအဲ့လိုအော်ကြီးတက်ပြီးတော့သားလေးကရှက်မှာပေါ့မမရေဘယ်ကောင်းမှမလဲမင်းသားမေလည်းလူပဲငါစီးပွားရှာနေတာအလူပေးနေတာမဟုတ်ဘူးဟာအဲ့ဒါကြောင့်သားမမီကိုစိတ်ပြက်တာမမီကလေကိုပြည့်ချင်တာကိုလုံးချင်တာပဲသိတယ်မမီလို့တာအမှန်ပဲသားဘယ်လိုခံစားမလဲဆိုမမီနည်းနည်းလေးစဉ်းစားမိလားသားသားမမေတို့ဘာတောင်မေကျိုးစားတာတာတာအတွက်နော်တာတာအမှုပညာအောင်မြင်ဖို့တာတာပေါ်တယ်မေလုံးထရနော်ကဲတော့ပါပြီမမီရနော်နောက်နေမမီရှူတီကိုမလိုက်နဲ့တော့ခမလဲလို့ရငါတမားကော်မတီငါ့နဲ့ထွက်တဲ့ကဲငါခါလဲရမှာပေါ့ရှူတီမန်နေရာလဲတော့ပြောလိုက်အစားကုန်တယ်ဒီလိုပဲလုပ်နေရပဲမမီလည်းကြာမှာခမမရပါဘူးငါကော်မတီလေငါကိုယ်တိုင်လိုက်မှဖြစ်မှာပေါ့တင်ရပွားမင်းကငါမွေးထားတာနော်မင်းသားပြောင်းမမီတင်ပေးထားတာနော်ကဲအဲ့ဒါဆိုလေပြီးရောမမီရနော်မမီဘာမှမပြောချင်တော့ဘူးမပြောနဲ့မင်းကအညွန့်ညံ့ငါစီးပွားရေးမှာဒါပဲဒုက္ခနာစီပဲချစ်စုမင်းကိုချစ်ရမယ်ချစ်ကိုချစ်ရမယ်ကွာချစ်စုလွတ်ပါချစ်စုအဲ့လိုမလုပ်ဘူးချစ်စုမကြိုက်ဘူးမလွတ်ဘူးကွာမင်းကိုချစ်တယ်ဆိုတာကိုသိတယ်မင်းရဲ့မျက်လုံးတွေထဲမှာကိုကိုမြင်နေရတယ်ကကကကမင်းလားညာဟုတ်ပြီကိုမြင်နေရတယ်ကွာဟောမင်းရဲ့မျက်လုံးတွေထဲမှာမင်းကိုချစ်နေတဲ့အကြောင်းကိုကြမ်းနေရတယ်ဩဟုတ်ကဲ့လူဆိုင်ဆိုင်ကကြဲမယ်ကြဲမယ်ဟုတ်ပြီအားလုံးရည်ကြဲဆိုင်ကြဲမယ်ကြဲမယ်အားလုံးကြိတ်တက်ချောက်ကတ်တူရီအရှင်ဘယ်လိုကြိုက်လဲကျဆုံလို့ပါမလို့ဘူးကွာမင်းကိုချစ်နေရဆိုတော့ကိုတူမင်းရဲ့မျက်လုံးတွေကကိုကိုချစ်နေရဆိုတော့ကိုမြင်နေရတယ်ကိုကြားနေရတယ်ကျဆုံမကြိုက်ဘူးကွာလော့မလို့ဘူးကွာဟိုလာဟိုလာဟိုလာညာမင်းသမီးကိုဖက်တာအရန်စောနေတယ်ဟုတ်ကဲ့နားလေမင်းသမီးကိုအတင်းကိုဖတ်ချင်နေတော့တာပဲ။ဆိုရဆိုရကိုဒါအဲ့တော့နည်းနည်းကြာပါတော့နော်။ကျဲမယ်ကျဲမယ်။အဲမင်းသမီးပြောရမှာကိုဝေချစ်စုအဲ့လိုမလုပ်နဲ့တော့။ချစ်စုအဲ့လိုလုပ်တာချစ်စုမကြိုက်ဘူး။အဲ့လိုလုပ်ရင်ကိုဝေကိုချစ်စုဘုန်းလိုက်။
哎呀，没那彪嘛，不，哦，这次不会有蒙你了，蒙我，蒙，哎，这么颠快呀，啊，别那，好比好比，好比好比，别蒙我了，蒙那种话，我咯，没有钱，我钱，再弄钱，哈哈哈，哪个急嘞？这次呢，马路边上一辆摩托车，也没。 咖啡晒一点，第一滴里片没加，你忘记我一家，别那啥了，刚买的鞋垫弄来，我早，出门又懒得跑，他们那，现在过来带，都，让你的多，再把，别蒙我了，蒙来多，过了没有鞋子，过鞋子的。 过来，没有钱，我操！过来，这里。好吧，过来。来啦，来啦，给，阿龙先生来，飞来嘛，上课。这个阿达开那边来。东边那路叫咩？大爷，先生们，一来奥哩。妈咪，我一年没来阿得，阿为啥呗？妈咪，你老三说来嘛，你不要提拉巴拉，大爷，妈咪也上课不了，拉大爷啦，我提过来，我提过来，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 
都好用，这咋？你那肉片，你后边那啥干的？泡泡呀，到时候标起来，你啊，你看啦，你啊。没有吧？我妈咪啊，你，你那样子咋干要标的啊？老给啥？都包嘛。再给我。呀，我不管。谢谢大妈。 就得来的，弄弄弄，不是搞了搞点钱，苦将就要放那样啥不，流泪。 嘿嘿，大大，别动。哦，今天妈妈来妈咪，爷姑妈催着我们，奶奶家。嘿，大大，别动，别跑，你让妈咪把那个困难弄了。哦，妈咪啊嘞，叫你到了妈咪来，不多少妈咪来，妈咪。 哎，好的嘛，那位干啥呀？努力工作，那么激烈的喏，打掉的没那么。大大哎，没那么的，没那些就没那大，后来嘛，好皮皮了，里面绿绿的，哦，那种不像那穿那，好皮的，里面没那的，干嘛你家就是说弄歪的家啊？哎，让我们没事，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 没事
ตาตาบัวแต่แม่ตาเดียวเลยตาเราไม่ยอมเนาะสากว่าขอตัวแม่สากว่าอนาคตทามเนาะตาเนาะเอาตัวเลยพี่เหรอ เอ็มอ่ะโอ้โหสาวเดียวเฉยเลยดูเสียมาเลยเฮ้ยโอ้โหสาวก็มาพี่มันก็ดูใช้ซ้อมก็เลยเอ็งยังไม่ได้อารมณ์เลยค่ะพอดีก็เดี๋ยวแทบไม่ได้เลยดูดิดูเสียมไม้อยู่บ่ไม้อยู่
ที่มาเลยอาจีมาลุกลงไม่ออกเปลี่ยนเดียวมาอาจีตะคู่ลุกดาตะเทียนเท่าไหร่รู้สิเลยอาจีไปก็ไม่เป็ดป่ะเลยอ่ะสมมุติว่าเป็นกูว่าเลยดีจะไปจีเนี่ยเปลี่ยนชาเลยจ้ะอ่ะสมมุติว่าคงว่ามาล่ะอ๋อตัวคงว่าลุกไปอ่ะเป็ดป่ะไปจีเนี่ยกูเนี่ยคู่ลุกด้วยเราเนาะกูสมมุติตีมาไม่เป็ดเดียวมาอ่ะสมมุติเราจะมาเลยแต่ยังจะรู้แหละด้วยจังไงสมมุติว่า แต่ยังได้เลยไม่ยอมเที่ยวเลยอ่ะยังก็มาเลยแกดูสิแกแกบอกอะไรสุดยิ่งที่เดียวฮัลโหเฮ้ยไม่จริงไม่ปีนได้หรอไอ้มาลาเปียล่ะพี่ปีนได้มาบ้านไม้เนี่ยไม้เยอะปีนนี่ไงสุดาตีดูดิจี้อะตอนนี้ลูกเปียวไปแล้วหืมพาไปเล่นดูเลย ไอ้โย่ยังน้องของมันตัวไหนเนาะไอ้โย่ไอ้มาหาสังกูดุยังไงล่ะอืมดุยเลยแต่ยังมาทำไมเว้ยอ่านหาเราอยู่สิคุณมาอ๋อสังกูอะไรไอ้โย่จี้จุยนี่นะที่ก็มาเลยเนาะมาหุ่นตายเลยหุ่นตายเลยสุตะขาลงอะไรไม่จริงแน่เลยสังกูเนี่ยดุยเลยไอ้ก็มาชิวลาเดียวเลยมาชิวไปเกลียดไอ้แค่ชั่วลาเดียวเลยตัวไหนยิ่งซาชิลาเลยไม่ดีเลยเฮ้ยเก๋ ก็คุ้นใจก็ยาการขยันเลยมาทำงานเลยมาเรียนอีกหน่อยมาทำเลยเนาะก็แม่มาแล้วหรอเว้ยมาแล้ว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 มาแล
老大了，老大了。妈妈，哎，现在你妈工资也高。对啊。这个我们都好了，我没一个啥不落偏心的，没没有别的，没不落偏心来了。啊，妈妈偏心才是搞不起，那等下今天别落笑的，大呗。笑的是三公好话哩，没那么三公，没些么没骂他哩，可三公好点嘛，他个是没么有胆了呗，没么有胆了。妈咪没有那么大耐不，喏，妈咪，大嘞又要来留面条皮嘞，妈咪到爱到你们臭嘴巴嘞。啊，大累嘛吧嘞！要么好干嘛，可以么好跑嘛喂！美娟，你爸妈没对付呢，我打起来的天嘞，你丢起来的，你丢个哪？嘿，嘿，你用哎呦，表表白个嘛，对不对？你不懂那真的，那我表那不懂那真的，好嘞。啊，妈咪怕你骗你啊嘞！妈咪，妈咪都过夜，别跟我们明文打回来，别别破你啊嘞！行吗？打姑都骗你啊嘞！妈咪也抽钱，我们看来路，妈咪也打回来，我们来路，妈咪对不啦？哎，我抽钱的，妈咪抽钱的，好的。妈咪瞧见了，没打麦路不好找不嘞？没打片那边，比都吃点没打片那边嘞？
ทีมาเมื่อตัวนี้ล่ะตัวนี้ตัวไซน์นี่สารมาจ้าหรอกเลยเมื่อลุ้นแล้วมันชุดแล้วส่งเจ้าแข่งมาป้อเฮ้เฮ้เมื่อก่อนมีมาไปอยู่เนาะเมื่อเราตีด่าเมื่อก่อนมีมาไปอยู่เนาะมีตีด่าอ๋ออาสุนต้าอุบุบายเนี่ยตาตีด่าหรอดีใจมาต้าอุบายเนี่ยมามีไปเนาะมามีช่วยอะไรซะมามีใครอะไรหรอมามีเสียไม่ได้เว้ยมามีตัวใครเนี่ยตัวนี้อะไรเนี่ยไอ้อาต้ามามีไปได้จมูกหรอป้อพูดก่อนเลยเนาะต้าอุบมามีไปมาเลยเนาะมามีไปมาเลย ก็เสียใจตายตายไปเรื่องมันแล้วเราเจ้าหาเรื่องมันแล้วก็โซ่จะมาเปลี่ยนติดชนะถังชิงคนละเรื่องไม่ได้มีเลยชิงคนละเรื่องไม่ได้มีแล้วไม่ได้มีอยู่เพื่ออะไรก็มาไม่ไหวต้องมาดีเนี่ยช่วยไปจีบพี่นี่แหละเนาะพวกเนี่ยมันเจ้าจะมาเชื่อไอ้ที่เรามาดีเรามาตีเราเลยไอ้ช่วยไปจีบตุ้มมีจะมาไม่ติดติดตุ้มติดไม่ช่วยตามเนาะจะมาโจมีจุดตัวลุยใหญ่ ไอ้จ๊อช่วยไปจีนเนี่ยตุ้มมีอย่าสิเป็นเราเจ้าจะมาตีจีนเสียงส่งเลยพี่บ้าไม่รู้เรื่องมาม่าเว้ยจีนเราจีนเราก็มาเรียกอีบ้าเลยอ่ะไม่เลยไม่เลยเชี่ยอันนี้มาอีนี่อีนี่ฮะจะมาเราจีนเนี่ยมาปูเราในวิจะมามีเราในวิตีเหรอทำไมไอ้ที่ถามมาจะมาเต้าไม่พันในวิเชี่ยตีเหรอพี่จะมาตรวจตาอันนี้ทำไมเจ้าเชี่ยส่งนั่นมาเลยจะไหนน้องมาเส้นทำไม ไม่ได้เอาเสื้อมาให้เต้ยูนี่บ้างล่ะฮัลโหลเจ้าสาวนี่เมย์ไม่ได้เอาไปเลยนะเจ้าของคนนี้อ่ะเอ็งยังว่าไหนอ๋อเมย์เส้นที่ยาวเมย์เต็งอะไรทำไมถึงเห็นชุดดาวเมย์เมย์ที่มาสวยงามเนาะเอ็งยังเลยทำไมเต็งยังชุดเดรสสวยที่ที่ไปไหนจ้ะไม่เอาบาลูสวยมาเลยตมีเอ ตมีเต็งยามว่าเนี่ยจะแค่เรื่อยสวยนะไม่มีอะไรเสียจะขาดตัวอย่างต้องจะเขาแกล้งเจ้าอะไรมาเรื่อยเลยพ่อไม่มีอะไรเลยเต็งยามว่าก็อคุณเลชิเนี่ยมาที่มาเลี้ยงเลี้ยงตักเอาเงินเจ้าจ้าหนีเลยไม่ทราบที่อ่ะตุ๊กพี่มาตีดีฮะท่าแกเลยอมวยยาเลยอันยาจริงปีก็ตุ๊กอภิเษกมิวยูว่าเลยเจ้าตัวมิวยูชนะเลยแต่มาจิจิเจ้ตุ๊กอเมียละโตถุงมาไอ้ลูกตัดเทนี่ยาดีออกมาเลยดีไม่มาอย่าบอกว่าไม่ ดีไม่มาอย่าเพราะว่าไม่ดีสิ่งที่เด็กแบบย้ายตมีเอ้ยเข้าดูแลไม่เข้าดาวตมีเอ้ยไอ้ดอกมันก็ตมีอย่างนี้ตีเงี้ยมาว่าปีตาชกไอ้ดอกมันก็ตมีจะนี่นี่ก็รู้เพียงมาเนี่ยแหละตมีอ่ะตีเงี้ยมันก็ยังชิดดาวอ่ะเฮ้ยอ่ะชิดไอ้ดิอ่ะชิดดิอ่ะลินิวปูฟื้นเลยไล่ทวีบูละเท้าปนัดดิตีเงี้ยบีตีเงี้ยเวบีบูละบิวตี้สโลนตัวบีอ่ะตะโกนแล้วก็ป้องตีเวบูโหลละฮะเฮ้ยแล้วกันมาดีจริงๆอ่ะด่าไปด่
อ้าวมาเนี่ยเฉ็ดเดียวเลยตะแกเฉ็ดเอาน้ำมาคณะเราเข้าเต็งหน้าเลย อเมธีเมธาเนี่ยนี้မျိုးစုံเนี่ยလေတင်ရန်မှာတမီးနာကွာမတော့တမီးအပီသာချုပ်လိုက်စမ်းနေဟုတ်တင်ရန်နဲ့တမီးเนี่ยအဲ့လိုမျိုးလေမဟုတ်ဘူးเนาะတင်ရန်လည်းတမီးတို့တကယ်ချစ်တာတမီးကလည်းဟုတ်အရင်လိုလိုမဟုတ်ဘူးတကယ်ချစ်တာရွှေပကြီးနေရဲ့အချစ်ဆိုတာကြီးတော့မှာတော့ပြောလိုက်ဟုတ်တယ်မမဝင်ကြီး ကျွန်တော်တို့ငှားထားတဲ့မင်းကြီးပေါက်တာရွှေပကြီးတို့တားမရလေလူလည်းမတကယ်အကြီးသားကြီးတွေဗျာမလီသထေးကြီးတွေဘောစာကြီးတွေကိုမှပါပါလေးရိတ်ပြီးတော့စပွန်ဆာရှားနေတဲ့အချူစရာတားမိတယ်ဗျာဟောရင်လာအောင်ဆိုရဲ့ဟောက်မှလည်းပြောစမ်းမှာရှင်ခေါ်လာတော့ဒီကောင်မလေးနိုးနေတော့မစင်သေးပါဘူးဆိုဩမမဝင်ရလေအခုမှဒီကောင်မလေးကဒီတော့ကလည်းဝင်လာစားဆိုတော့ဘာသတင်းညာသတင်းဘာအမုတ်နာမှမထွက်ဘူးလေ อ้าวหลอมาถั่วอ๋อเลยตู้ไม่อยากเลยတော့ထိတ်ထားနိုင်တာဘောမမရေဒုက္ခပါပဲငါတို့လူလယ်မတွေမင်းသမီးတွေကြာဖြစ်သွားပြီရှင်ပြောတော့နေရတက်လာတဲ့အယောကန်တားအမိပါဆိုဟုတ်ပြီလေပရမတော်ကျွန်တော်အဲ့လိုပဲထင်တာဘောမမရေနောက်ကျွန်တော်ခေးစီတွင်းညာကကနနာဆုံသားကြီးတော့မှာအဲ့လိုပါလေတဲ့ဟိုသူတို့ကနေမာနေလို့ကတော်တော်ကိုဒုက္ခရောက်တယ်တူတမီးလေးចောင်းထားဖို့တော့သူကဈေးရောက်ရတာလေဗျာဟာရောက်တာလို့ဈေးထ
ငါသားနေရချက်နေပြီဒုက္ခပဲငါဖနဲ့လုံးအောင်ဒုက္ခပဲငါတော့သိချင်တာပဲငါတော့သိချင်တာပဲဟဲ့ဦးစိုးခင်ဗျာ
ดีกาม้าดีกาปีเช็ดเลยเนาะนอกนักการเลยสั่งเนี่ยซาเดียวเลยเช็ดไปเนาะงวยเลยเปลี่ยนอะไรลงมาเล่นมาขันเนี่ยมาลาเล่นมาลาเส้นเนาะโอ้โหโอ้โหโอ้โหมามามา ไม่ใช่ไม่ใช่เนาะไม่ใช่ไม่ใช่ไปถึงเขาสิมาม่าเว้ยแป้นดีเลยชูเดบุลาเบียอะอะไรถึงจะสาบิชูเดลุยาเราไม่ใช่เลยสาเราไม่ได้กันเราเอ็มอะไรแป้นดีปูนี่เราไม่จำเราเปลี่ยนอะไรเลยสาเราเปลี่ยนก็มันมีอะไรอันนี้เราอะเซนอะไรลาเบียเราสาวเราสาเนี่ยตาตาสาบ่าวตุ้งยาเปียเป็นว่าสาวเราตัวตาสาเจนรวยไปไหม มาม่าเว้ยเนาะสามีตั้งแต่เนี่ยสุดาจะมาตีบ้านมาเว้ยสามีแป้นนี่จะลงเหยียดแต่มัวเลยแล้วมาไม่ใช่บ้าวจะมาเสียดนานเนี่ยล่ะเขาป่านเลยดูด้วยแป้นนี่เว้ยบ้ามาจะไม่ใช่ไม่รู้ด้วยซาเกมนะเยอะเยอะต้องมีตัวช่วยอะไรมาม่าเว้ยมาดูสภาพเยอะเลยจ้ะคือมาสภาพเยอะเลยดูดีไม่สภาพเยอะจังเลยมามีมาม่าเว้ยเนาะจะมารู้ใจกษัตริย์ใช่ไหมเอ๋สุดาจะมาตีบ้านแต่ข้าจะเลี้ยมาแป้นนี่จะลงหัวเว้ยสามีเนี่ยเส้นแดง
ไอ้เช้าเราไปยืดตัวจะต้องยังไม่รู้ไปไม่รู้ที่ตัวที่ยังไม่เรียนมาไอ้เช้าเขาปวดตัวเลยเป็นตัวที่รู้ยูซาร์เราซาบุญซาบุมาบุ๊กอีสาวอีอะไรไม่ซาบุญเลยจมอะไรมาซาบุญเลยจมจิตจิตจะมาสอนอะไรล่ะอะไรสอนอะไรล่ะสอนอะไรมองสอนอะไรมองโอ้ไปไม่ติดตัวที่ยังไงโอ้ไอ้เช้าเดี๋ยวโอ้ก็เช้าเดี๋ยวอะไรพี่ว่ามาล่ะ ถ้าเองก็เช่าตัวตีเยอะตัวนี้มาเก่าตีบ่ายยังซาบุระตีเราไปได้ชีวิตเช่เช่บุรุษเราเลยมามีเอ้ตุ้มมีเนี่ยตานี่อะไรสกัดการ์ดมาตุ้มตัวเอวิติอุสองเนี่ยส่วนเลยเขาเนี่ยมันมาทองมาบ่ฮ่าไม่เบี้ยเสียพี่บุญน้อยมามีเอ้ไอ้ลูกไม่เบี้ยไม่รับเบี้ยตัดตะกุลเลิกจ้ะไอ้ลูกเจ็บปวดยิ่งจีจ้ะเนาะที่การ์ดข้าเบี้ยน่ะมันเนี่ยตั้งแต่ข้าสาวเนี่ยเราแทบการ์ดงานเมนต์ได้ช่วยไม่ได้ตัวเสียจำไม่
ဲမှာဝိုက်ဖို့တည်းမှာတင်လိုက်အောင်မင်းမမီကတော့မှုပြီဟဲ့မှုမင်းမှုရအောင်မာဟယ်လိုဝမ်းထဲပြောနေပါလေကျမဒေးလီယာပါတော့ဝမ်းဝါတယ်ဘယ်ပြောတယ်ရင်ကျမမသိလို့တခုလောက်မေးနေရစီဘာလဲမေးနေတော့ဝမ်းဝါထဲတော့ကုမ္ပဏီကကျမသမီးနဲ့သုံးကားရိုက်မယ်လို့ပြောထားပြီးတော့ပါအခုတကားတည်းရိုက်ပြီးတော့စက်မရဖြစ်တဲ့ကိစ္စကိုကျမသိချင်လို့ပါအော်လူစိတ်ရောလောပဲအပြောင်းလဲတော့ရှိတာပေါ့။အော်ရှင်တို့ဆင်ရံသုံးကားပေးထားပြီလေ။ဒီဘက်ကအဲ့ဒါအဆုံးခံလိုက်မယ်။ရှင်တို့ဘက်နဲ့နဲ့မှမရှိပါဘူး။ငွေမနစ်နာပဲမဲ့ဂုံတိတ်ခါကိုနစ်နာတယ်တော့ဝင်သွား။ကျမသမီးရပဲအိုက်တင်မကောင်းလို့လား။ဒါမှမဟုတ်ပြောစကားနားမထောင်လို့လား။ဒီလိုမျိုးအကြောင်းပြချက်မရှိဘဲနဲ့ဆက်မရိုက်တဲ့ကိစ္စတို့လေဟိုပြောဒီပြောပြောနေတဲ့ကိစ္စကိုကျမတို့နားမခံနိုင်ဘူးကျမတို့သိရင်ကြီးမခံနိုင်ဘူးမခံနိုင်တော့ဘာလုပ်ချင်လဲပြောတော့ဝင်ပါချင်ကျမသမီးကိုဘာဖြစ်လို့ကားဆက်မရိုက်တာလဲဆိုတာကိုပဲကျမသိချင်တယ်အဲ့ဒီကိစ္စပဲပြောအဆက်နဲ့တို့ပြောခဲ့ပြီးပြီတို့ဟာဒါရိုက်တာရွေးချယ်ခဲ့တာဒါရိုက်တာမကောင်းတဲ့မျိုးလက်မတွဲချင်ဒါရိုက်တာမကောင်းတဲ့မျိုးရိုက်ချင်ဒါပဲရှင်းရှင်းလေးပဲတော့ဝင်ပါချင်ရှင်းစကားပြောတာကိုကြည့်ပြောနော်ရှင်းသားသမီးတစ်ကိုချင်းစာပြီးတော့စကားပြောဒီလိုမျိုးအချင်းချင်းမရှိရပေါ်လာခါကစကားရည်နဲ့ကျမသမီးကိုရှင်းတော့မဆွတ်ဆွဲနဲ့။အိုးဒီလောက်ကဒူပဲနည်းနည်းလှုပ်တာနဲ့အတန်ရက်ထွက်ကုန်ကြတာလေ။ပုံရင်ပေါ်ဟုတ်ရင်ကြော်ရဲတဲ့။ကျမရှင်းတော့သားမိလေအဲ့လိုတိုက်ခတ်တဲ့ကားနဲ့ဘာကြောင့်ဆီရရဆိုတာစိတ်ကြောင့်စုံစမ်းပြမလို့ဘူးအနံ့ထွက်လာတာလာပြိုက်ပြဲပုံတစ်ခေါက်မဲ့။ဒီမှာတော့ဝင်သွားတယ်။အခုကျမသမီးရဲ့နေရာကိုလိုချင်နေတဲ့ကောင်မလေး။မနာလို့ပြီးတော့တိုက်ကြောင်းနေတဲ့စကားရှင်ရုံနေရဆိုတဲ့ကရှင်မဟုတ်တော့ဘူးတော့ဝင်ပါထင်။ဩအနာပါတော့ကြလို့နာပါလား။ကျမတခါလေးမှာလိုက်မယ်နော်။ညနှုတ်သားမိငါသားကိုကြော်ခွေးထောင်ထားရက်တန်းရက်လိုက်နော်။ဘယ်တော့မှရအောင်မဟုတ်ငါသားစီကဒိုင်းကာလီငါရက်နေမှာ။ဝင်ပါထင်။နှစ်သားဘာကောင်မလို့လဲ။ဟမ်။နတ်သားကြားလား။အဲ့ငါချောင်းမရဲ့သမီးနဲ့တော့ငါသားနဲ့မပေးစားနိုင်ဘူး။ဟမ်။ဟမ်။နေရာပဲပြောရတယ်ရှင်။ဟုတ်လား။ဟမ်။ကျောက်ကမပတ်သားကနစ်အဆန်လုံးလုံးနဲ့ပိုင်လာရဲ့ပိုင်လုံးမဟုတ်ပါဘူးအောက်စယူပါရဲ့ဟဲ့ဟဲ့လူကားလို့တော်တော်လေးကြောက်လို့ရှိတယ်အော်ဟဲ့ဟဲ့ဖုန်းထားပလိုက်ကောင်းမ
ตะมาถ่าเลยเนี่ยตีล่ะเนี่ยเนี่ยยัวแล้ววินดาพี่เนาะไอ้ตะเหมียมาตัวจ้านเนี่ยเนาะจิ้มหมอกนี่มาชื่อเนี่ยปิสิเนี่ยอกลงอยู่ทัวร์เนี่ยเปลี่ยนไต่ขาเลยชุยทัวร์ไอ้ชุยเราเนาะป้าย้ายพี่แล้วชุยอยู่ทัวร์อ่ะพี่ว่ามาวินไหนซ้าไหนเนไหนน่ะဆိုလို့ချစ်ဥပိနေမယ်จม้าอပြုတ်ยี้ဆိုပေမဲ့ ก็พี่สีโกเท่งๆๆนี่ตัดป่ะเลยเอ๊ะๆชื่อยู่แหละชื่อๆๆอ่ะมาแล้วพี่ปิสิบลาเราชื่อแล้วก็งาเตี้ยเนาะฮะเป็นเรื่องงงจริงล่ะเนี่ยตัดแค่จริงล่ะเลยอ๋อไม่เหลิมเอาเปียปยาสุโมโจเป็ดตะเหมียมาเนี่ยญาตู้จอตัดลงเอาดิโจก็ห่อยลงเปียงๆอัตถะขันเลยชื่อๆอ่ะเลยงงชื่อๆอ่ะ ผู้ต้องพัดผิดตัวเลยกูโชว์ท้าเลยบ่ากูโกเนี่ยไอ้หลูเปล่าบาเนี่ยโชว์เลยกูโชว์จิกเกล่ะมุ้มหมดเลยหมดกูเม้หมดเลยหมดกูกูโชว์อ่ะเลยกูไม่รู้ยังไม่สายเลยกูโกเมีย ชูนะกูกูไม่ผิดแต่นี่เนี่ยคว้ยมาชูตีนี่แหละชูตีนี่แหละกูกูเลยชูเลยกูกูเนี่ยมีเจ้าชูบ้ามาไม่ตุ้ยบาเนี่ยกูเดี๋ยวเราชูไปมาสิเนี่ยล่ะเว้ยชูตัดดิสิกูเนี่ยคู่ไล่แกกูชูลงมาไม่สนเลยนะกูชูเลยเนาะชูท้าเลยบากูกูเลย ชุดตัดดิไม่ใช่กูก็ไม่เอายังใส่หมดชุดยังเจ้าเด้ชุดรู้ว่าอันนี้สวยมากกูเลยชุดท้าเลยนะเด้เอ็ดเด้เด้พี่ซีเต้ยแม่กวางเราช่วยไหมเต้ยยังเต้ยยังอะไรตัวมาเต้ย มีอะไรมีจีเมนมีอะไรกูมาโง่เมนมีโอ้พี่เนี่ยว่าเว้ยบ้าเลยนี่อะไรที่ต้องจะแก้จุยว่าล่ะอ๋อจะแก้จุยบาร์เลยสุดท้ายแม่จะลาไม่ได้อะเว้ยตัวเลยจิ๋วเราแก้จุยต่อจะแก้จุยแต่สูรุ่งเชียร์บ้าไม่รู้อุ้ยอะไรงี้จีเนี่ยอะไรบ้าเลยนี่ว่าโง่เนี่ยจะปีเนี่ยละโง่เปล่าเนี่ยกูอันนั้นเอาไม่เอาอยู่เว้ยกูเราโง่เนี่ยแบบปีอะไรบ้าบอกกูมาจีบาร์ละตู้ไม่อะตู้ตานาจะพามาขวาระบ้ามาหกอะอเมริกาที่หามาอี
Macam ni orang ni, bau nang mai hantu ni dah macam kekal lah. Amali, di muka cakap macam mai ya, tu mesti mewah. Macam ni, ini tengah mahu kekal lah. Cepatlah saudara, betul tak? Mereka mulai jalan lor. Hei, tak sungguh aja me. Ni kau buat sama ni, kau sekut nurah lah. Hello.娘娘妈，我就他妈打妈，我就跑了。
你要了慢点，俺那里没有人，可有包子的多，慢点，咱们都知道，你看有嘛地，你慢点。你慢点，你叫幺零，你再喊三声，你妈，我真是的。
လက်ထပ်ယူမယ်ဆိုရင်တော့မမေနိုးနဲ့ဘာမှမပေးပါနဲ့ဘာပေးစမယ်ပြောလို့လဲဟဲ့ငါတို့သားမီးဂွေးစင်တာလေလေပါသားတော့အဲ့လိုဖြစ်တာအဲ့လိုအချိန်လေးရသူသမီးကလေသူ့မေကိုဖုန်းဆက်ပြီးအကြောင်းပြတာမေတို့အဲ့ဒါသိလို့ဒီတိုင်းမိလားအဲ့ဒါသူတို့ဂွေးစင်တဲ့ခံရတဲ့မိသွားတာဒါเออครับเด้บ่รู้ละเนี่ยบ่อันนี้ย่าบ่บ่จะสิมาใส่โจเกยซะอ้ายอีหมดสิโอบ่ไม่มีกินบ่ละบ่ครับเอ้ยเลยครับเด้ไอ้ไม้โจเซอะช่างมาเนี่ยเดียไม้เนี่ยป้าลงดาเลยไอ้ลูกกุ้ยสินะตุ๊ตะมี้อ่ะไอ้เด้ซินพิทายเฮ้ไอ้ช่างมาที่น่ะป้าลูกกุ้ยสินะละแห่ดิดิเกยตาละเกยเว้ยล่ะบ่ครับเอาเด้แม่แม่ฮะคิดเสร็จจะมาแม่แม่ဒီရံတကယ်ချစ်ကြတာပါ။ပါမေဘာတကယ်ချစ်ရမလဲ။ငါသားရှိမင်းသားမလို့လက်မရကလေးပွားချက်နေအဲ့လိုခေါ်ပြီးချစ်ရတယ်လား။ဟဲ့သားကသူ့တော့မဲ့များလေးသိထားမှသူတော့ဒါဝဲမတားရဲ့ဒါနဲ့ဘူးတကယ်ဒါပဲသိလား။ဒီအဲ့နာတော့မင်းနဲ့ပတ်ထားလိုက်။မဟုတ်ဘူးလား။မပြောစင်တော့ငါမခွဲလို့ရှင်လဲနင်းတို့ဘုဘမိမကြီးကလိုက်ခွဲမှာသူ့သားတလောက်ဒီလက်နဲ့တအောင်ပြေကြော်ကြားနေတဲ့ချိန်မှာဘယ်မိခလေးနဲ့မှသူ့သားကိုသူ့သဘောတူမှာမဟုတ်ဘူးငါသမီးတယောက်ဒီမယူဆမှာနဲ့မမေမမေအဲ့လိုလိုက်တော့လေသမီးကိုတန်ရဆုပ်ပြခဲ့တယ်မင်းသမီးဆိုပြီးအားလုံးအဝိုင်းပြောကြပါဗောသမီးကတန်ရဆုပ်ပြခဲ့ပြစ်သွားပြီဗောမမေရဲ့ချစ်ကြည့်ရဲ့အဲ့တော့တော့ရင်းနေရမှာဗောသမီးအမေတယောက်လုံးရှိသေးတယ်ငါသမီးဘဝတစ်ခုလုံးနဲ့ရင်းနှီးထားရတာသူတို့စီကတော့အမေကတော့တင်းတင်းတဘောပြန်ယူရမှာလေသမီးရယ်ဘလို့ရင်းဦးမယ်မဆက်လေလားဘလို့ရင်းဦးမယ်လားဘလို့ရင်းဦးသမီးတရားဝယ်ယူမှာတရားဝယ်လက်ထက်မှာအမေကသမီးတို့မခွဲပါနဲ့နော်မေနော်ရှေ့ပကြီးနေဒီလျသမီးမဟုတ်တော့လားဟမ်နေဒီအကောင်ဘာများမက်လောက်ဆရာရှိလို့တော့ပုံစံလည်းကြည့်အောင်ပိန်ကက်ကက်ရချက်ချက်နဲ့你怕你们没老实洗了的啊不行不行我这边做完这边做完这边没睡不起你这些哪边没了对吧你们三个这次来是搞哪个看见他看见人你们三个我按照我说瞧见没妹妹妹妹们这样我们没老婆这样我们也要算了怕叫你睡不起对吧睡不起我表妹你对他哪套吗你过来我陪到你妈的包住了没有你们听的ကမနင်မင်းသမီးဖြစ်ဖို့နင်အောင်ရင်ကြော်ကြဖို့အတွက်ကိုငါတို့သားမီးတွေဘယ်လိုရင်းနှီးကြရလဲဆိုတာနင်သိဆုံးဟာကမနင်ဟာအခုမှတက်တက်စာဗီဒီယိုမင်းသမီးတရားနာမည်လေးရမယ်ကြံငါရှိသေးတယ်ဟဲ့နင်အခုချိန်လင်းယူခြင်းလည်းမလားလင်ပါနင်အခုချိန်မှာလင်းယူရမယ့်အချိန်မဟုတ်ပဲဘူးဟဲ့အမေဟာရှေ့ဟာနေပြောလိုက်လို့ပါသူကအခုမှလင်းအောင်လုပ်ခြင်းနေတယ်阿里威阿里威妈哎我都忘了我都忘了我都忘了我那个那么高明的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 那ဟုတ်တယ်သမီးလေးတော်တော်နေမကောင်းလို့လေနောက်တည့်ရက်သုံညတာချစ်ကြတာပေါ့နော်သမီးနော်ဟုတ်အန်နီသမီးမနေ့ကညလို့ရှင်နောက်တကောင်းဝင်ပြီအန်နီတို့ပြေးထားဒီနေ့နောက်ဆုံးရက်လေအန်နီတို့ကဆက်ပြတ်ဖြစ်တာရိုက်ဖြစ်တာအန်နီတို့ကိစ္စသမီးကတော့ရန်ညိပေးဖို့အတွက်စင်မပြေတော့ဘူးအဲ့လိုမလုပ်နဲ့လေသမီးလေးတည့်ရက်ပဲကြံတော့တာလေတကောင်းတော့ပြီးတော့မှအဲ့တည့်ရက်နေသမီးတို့လည်းငွေအကုန်ချေယူပြီမလားကားလေးတော့ပြောင်းရက်ပေးလိုက်သမီးရေနော်ပြီးလို့မရတော့အန်နီအန်နီတို့ဘက်ကရှူနေတဲ့တက်တာတိတ်များတယ်သမီးအစားပြန်ပေးရတယ်လည်းများလာရောနောက်လာကြတယ်သမီးနိုင်ငံသားပြည်စင်ရှိသေးတယ်ပြန်လာမှပဲသမီးနဲ့ထပ်ပြီးညီတော်လေးစူပါတန်းလေးရောက်တော့မှမကြသေးဘူး
ကားရရဲ့တောင်းတော့လေးရပဲပေးတယ်ဒီပြည့်လေးမြအောင်ရအောင်ညှိမင်းနိုင်ညီတို့ကြက်ချင်းကြက်တယ်ညီတို့ကြဲချင်းကြဲတယ်ဟေ့မင်းပြတော့တမိတော့မဟုတ်ဘူးလေအန်နီအန်နီသားကြောင့်အန်နီသားကြောင့်တမားကြောင့်ဟဲ့ညီငါတော့ဘယ်လိုပြောရတဲ့ဟေ့ပြောတယ်ကြောက်ပြောရမယ်တလက်တော်မှာအလောက်ချိန်မှာလူမန်းမသိသူမန်းမသိဘူးနဲ့တမိရောလောလောလောဆက်လောက်တော့မယ်အဲ့လိုပုံစံနဲ့လေအန်နီသားစူပါလည်းမဖြစ်ဘူးမင်းသားလည်းမဖြစ်ဘူးအဲ့လိုကောင်မနဲ့တွေ့ရရလေတမိရောနာတယ်အမေအမေဆော့ပါနဲ့ပြောသွားတယ်ကျက်ဒင်းရညာเอ้ยงาต้าซูปาร์ซูบาเพียงมาลงอย่างนี้ล่ะโจ๊ะเซ็งงาต้างามุชิโอเดจิวอะเซ็งเวดอกแควมาบ่จิวเหมือนมาเรียนี่จิวเหอะเซ็งโลงตะดาลีฉิมวะเพชรสีแลได้ล่ะเมียเอาสิฮะจิวยันฉิได้จิวยันฉิကျုပ်ကိုထားသွားပြီ။သွားပြီ။သွားပြီ။ဖဲ့ကြတာ။သက်ဝဲပြီလား။ဟမ်။သာသာ။ဘာလို့အဲ့လိုတေယုတ်ပြေပြေပြေဖြစ်နေရလဲ။ဒီမောင်အချက်ခွဲတဲ့လူခေါင်းပြေးလိုက်တာသာသာရဲ့။ဘာလို့အဲ့လိုဖြစ်နေရလဲ။ဟမ်။ဘာမင်းကဒီသက်ဝဲနဲ့မပါလို့လား။ဘာမပါရင်လည်းဖယ်ပါမှာပြီ။အာနော်။ဒါဗီဒီယိုရိုက်နေတာ။ဟော။မမရ။သက်ကောင်တွေကိုမမီးစိတ်တိုင်းကြစီစဉ်ကိုယ်တိုင်ကျူးဆိုရဲရိုက်တာဆရာမကြီးပဲလှုပ်လိုက်ပါတော့ဗျာတာနေမဟုတ်ချက်ပေါ်နေဘာလို့ခေါ်တာတာမဟုတ်ခေါ်တာလဲလို့ပေါ့ဗျာလို့ရိုက်တာကြီးဟာတော့ဖြစ်ရတယ်ဘာလို့ဖြစ်ရတယ်ဟဲ့လို့ဖြစ်ရဟမ်ဒီကိစ္စကအများရှင်းမှရအောင်အားရှင်းမှာဟုတ်ရခင်ဗျာသားကလေကျုံတော့မဲ့အရက်ပလင်းအစ်စ်နေသူတော့မဲ့အရက်ပလင်းအတုဒါနဲ့ပြီးတော့ရလို့အခုလို့ပြဿနာတက်ပုံမှာဗောဗျာဟာဒီမှာကြီးရပရင်အတူဒီမှာကိုလုံးစည်းရော်ရီကိကိုလုံးလုံးတော့ချက်နဲ့ညောသောက်တော့ဟဲ့ချက်နဲ့မူးတိုင်ဟဲ့ကျန်တာကဘာခံလဲကျေနော်ဘာထလို့ပြရအောင်ပါလဲမလို့နိုင်တော့เนาะဘာမှမလို့ပြရတော့ဘူးကွာဒီအောင်တော့နဲလိုက်တယ်မြဲအဲ့တော့အသိဉာဏ်နဲရလားရဲ့မင်းအဲ့ကောင်မတကယ်ချစ်တာမဟုတ်ဘူးသိတူးနဲ့မသိရအောင်သူသိရလားရဲ့ကောင်ဘာကြိုးရင်လားပြောလုံးချင်တာလားလုံးတော့เนาะလုံးချင်တာလားလုံးတော့ဗျာဒါလည်းနေရလို့နေမယ်လုံးချင်တာလုံးမယ်ပြရဘွာထားတာဒါကတော့你再买点搞呢你都能买点点点搞你买哪里来搞呢妈咪妈咪要找我我楼梯子都漏的当然找我我找楼梯子都漏没了咋的对呀你买点点哪里来买点点哪里来啊我的天哪我的天哪不要来告诉这妈肉大米你要的你拿去妈妈ကျွန်တော်လည်းအဲ့ဒီကိစ္စပဲပြောလို့လားငမဝင်ကသူ့သားပြီးပဲမြတ်မားတီတဲတောင်းမှန်နေတယ်ဒါလေးပါပြီတော့ပေါ့တယ်နော်ပတ်တယ်ပတ်တယ်တော်ဝင်းကွာစံပါတို့ကိုဘယ်လောက်ထိစေတနာရှိလဲဆိုတော့ငါတို့ကဂျာကနန်းထောက်နေမှာဟုတ်တယ်လောကြီးလဲတော့ပါမကြီးနဲ့ဗျာဘာဆက်နေပါစကားပြောရတယ်ခင်ဗျာငါသမီးရဲ့ဘဝတစ်ခုတိတ်ရံဘဝရဲ့ဘဝတစ်ခုတလောက်အောင်မြင်ကြောက်ကြနေတဲ့ဘဝနှစ်ခုလုံးကိုရင်းပြီးတော့မှ
ဒီငွေလေးနဲ့ငါကျင့်နဲ့နေလောက်ငါမယူသေးဘူးဟဲ့ငါတင်လို့မယူသေးဘူးဒီမှာအောင်ဆုံးနေထွက်သွားထွက်သွားတယ်ကျွန်တော်ပြောတာနားတော့မအောင်ပြကျွန်တော်တခုတော့ပြောချင်တယ်ဗျာနေကောင်ဘာမှမပြောနဲ့ထွက်သွားသွားတေရောင်ဘာကောင်မလဲအောင်းမနေတယ်မသိဘူးကျွန်တော်ငွေလေးစေခနန်းလောက်နဲ့ဒုနဲ့မျိုးနဲ့လာငွေတော့အဲ့တော့အဲသားပါလေဘာလို့ဘူးဟဲ့ဝေဝါထဲမင်းရောပူသွားမှငါဘာကောင်မလဲဆိုတာငါပြရမလားပေါ့မင်းဝေဝါဟဲ့နေခက်ခက်ပါအော်ကြီးတယ်လို့ညာကဲမမီလုံးလေမမီသွားမလားသွားသွားမလားမင်းသွားတယ်မလို့ဟုတ်ကြာငါ၆တယ်နော်ကုန်၆တယ်ဇာတိတွေပြန်တယ်လမ်းမအော်ချင်တဲ့အော်ဒါဇာတိတွေပြန်တာငါ၆တယ်မင်းဝဝမင်းထွက်ခဲ့ဒီတော့ဘာလို့ဘလုံးတန်းဆောင်နေအောင်မေးလို့လဲဟမ်ဒီလုံးဝေးပေးပြီးတော့ပြီးသွားတဲ့အစားထဲမှာငါတော့ပါတယ်ညာအောင်မေးလို့လားဒီလုံးမကျက်စလောက်ဝေးလေးနဲ့ညာမီးစရောက်ကိုချင်းစားတဲ့အမေပြောတဲ့မှာငါမပါဘူးမင်းဝင်ပါဝဲမင်းထွက်ခဲ့သားမအထောက်ရပါလေမင်းကဘာလို့ထွက်မလာတာလဲဘာဖြစ်လို့ကိုမကြီးတို့ကကြီးကုန်နေတာလဲဟဲ့မင်းသားတိတ်ရွားပွေသမားတက်သမားအရာအားလုံးကိုငွေနဲ့ဖောင်းလို့ရမယ်လို့နင်တို့ချိန်နေလို့လားဟဲ့မင်းဝင်ပါဟဲ့နင်တို့ဒေလီယောက်တာပြန်လုပ်လို့မရဘူးနော်ဘာသမီးကခင်ရကသောမဟုတ်ဘူးမိဝဲဝါနေသားနဲ့ငါသမီးနဲ့ဖြစ်တဲ့ကိစ္စကိုနေဘလို့ရှင်းမယ်ဆိုတာကိုငါသိချင်တယ်နေထွက်လာပြီလားရှင်မိဝဲဝါနေထွက်ခဲ့ဟဲ့တွေ့ရမလားဟဲ့ဥမာငါ၆၀ဇာတိပြအဲ့လိုငါ၆၀မင်းရခမတော်မှာငါကအဲ့လိုဖာနဲ့ခမိခမဲ့တော်မှာလားဟဲ့မင်းငါ၆၀ပါရောက်မှာလားကျွန်းစားကျွန်းစားမမီးအဲ့တော့မမီးမွေးတယ်ပြီနော်မမီးမွေးနေပြဿနာပဲလေတော်ကြီးကတော်ကြီးရောက်ပေါ့နော်တော်ကြီးမကြီးကတော့သူ့လက်အမိပဲသူ့သမီးတော့တော့ပေါက်ခွဲမှာပေါ့အော်သူ့ပေါက်ခွဲတယ်ဟဲ့သူ့သမီးရဲ့နေ့စဉ်တော့နေ့နေ့ဖြစ်လာတာလေအမတော်ဘာလို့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 ဘာသိနေလဲဆိုတော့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 ဘာသိနေလဲကဲဒီဘက်ကဒေါ်လီလီတို့ဒေလီယာရှင်ဒေလီယာအော်ကျွန်တော်ကမတ်မုန်နေတဲ့ပါတယ်ခေါ်တာဟုတ်ရှင်နေရေလီလီဆိုတာလေသူမရုပ်တို့ကျက်တော်ရောင်းတော့ငဲနေမယ်အားနဲ့ဆိုင်တော့မခေါ်ပါဘူးနော်ဟဲ့ဘလူဘာဝစကားပြောပါဟုတ်ကဲတော့ကြပါတော့ဗျာတော့ကြပါတော့နေချွေးငင်တာလည်းမခေါ်ကြပါနဲ့နော်နှုတ်နှစ်ဖက်နှိမ့်နိုင်နိုင်ပေါ့ဒေါ်လီလီအော်အေးဒေါ်ဒေလီယာဟိုဒီစက်ချက်လက်မှတ်တွေကပါတဲ့ငွေပမာဏအမှန်ပဲနော်ခင်ဗျားတောင်းတဲ့လောက်လေဟုတ်တယ်နော်ဟုတ်တယ်ဟုတ်တယ်ဆိုရင်တမီးကိုကွာချက်လက်မှတ်လက်မှတ်ထိုးခံပြီးယူရအောင်ပြဆောင်ပြီးသွားနေအောင်ဟဲ့ဒီပါအဲ့ဒါဒီငါသိတယ်။နင်ဘာမှရှင်နေစရာမလိုဘူး။ဒီမှာရှင်နေ
စာချုပ်တာနည်းနည်းထုတ်လိုက်စမ်းပါကျမဒီမိန်းမနဲ့ကိုမျက်နှာချင်းမဆိုင်ချင်တော့ပတ်စံထားဆိုလေးစားတမျိုးပြောင်းတော့တာပေါ့ဟဲ့ငွေရပြီဆိုတဲ့စကားကမပြောနဲ့လေဒီဘက်ကမိန်းကလေးဘွားဆိုလို့အနင်းနာခံရလဲထည့်ပြောင်းမှာပေါ့အော်နင်တို့ကတိတ်ပြီးအနင်းနာခံနေကြရလေနင်တို့ကတိတ်ခံနေကြရလေခေတော်မပါတော့ကြပါရောမင်းချွေရှင်းပါမိန်းကလေးဆိုမမိန်းနဲ့ဦးနော်ကဲတမီးလေးဒီစာချုပ်မှာလက်မှတ်ထိုးပါသမီးလေးကျင်တဲ့ကြောင့်လက်မှတ်ထိုးရင်ပြီးပြီရွှေပကြီမင်းဒီစာချုပ်မှာလက်မှတ်ထိုးလိုက်မင်းနဲ့ကိုနဲ့တကယ်ဝေးသွားတော့မှာမင်းတေချာစဉ်းစားအောင်ဒါနော်ဒါရုပ်ရှင်ရညာမကြီးဘယ်ကိုချင်ပါဗါလေမင်းလိုချင်တာငွေတစ်ခုပဲလားမမေတမီးကိုဖားပြောထားတယ်သမီးလက်မှတ်မထိုးဘူးဆိုရင်ဘာသူပဝတ်ပြန နေခဲ့ပြီပါမမီဖြစ်စေခြင်းတဲ့အတိုင်းရွှေပြည်နေလဲတောက်ဝေးသွားတယ်မမီကြည်နေလိုက်ပါတော့မမီတောက်မတားပါနဲ့တားပါနဲ့တားရင်မမီတားပါမနဲ့တားရင်မမီရင်ကိုနေနေဘယ်မှမတားပါနဲ့တားရင်မမီတောက်မတားပါနဲ့မမီတင်ပေးလိုက်လို့လောကကြီးကြောင့်တောက်ကောင်းကောင်းနားလဲသွားပြီတောက်လည်းစိတ်မပူပါနဲ့မမီရဲ့လောင်းရဲ့အောက်ကနေတော်ထွက်ခွာခုပြေးပါမတော်ပါနဲ့ပါမတော်ပါနဲ့မမေကတော့ပါပါပြေးတယ်လို့ပါတာလေးကရင်နဲ့တော်တော်ရုံးပါတာလေးကဘုန်းကြီးမှကြောက်တော့ပါမမောင်ရဲ့စိတ်ကိုထိမှမမောင်ရဲ့မတော်မရှိငါမနေတော့ဘုန်းတော်ရဲ့မမောင်ရဲ့စိတ်ကိုထိဝင်းဝါထဲငါသမီးမမလဲနေငါသမီးကိုပြန်မေးစမ်းဟဲ့ဒေးလီယန်နေပါလေပြောနေငါဘာလေးလာရှောက်ပြောနေတာလဲဝင်းဝါထဲဒီမှာငါသမီးငါ့ကိုစာရဲပေးခဲ့တယ်ငါသမီးလေနောက်လိုက်သွားပြီတဲ့ဘာဘာပြောတယ်ညီပါလေးပြောတယ်ငါ့ကိုပြန်ပြဲစမှာမြန်ပြန်ပြဲစမှာဘာလေးပြောနေလဲဟုတ်တယ်ဝင်းဝါထဲဟုတ်တယ်ဒီမှာငါသမီးကလေငါ့ကိုစာရဲပေးခဲ့တယ်ဟဲ့ဒီတစ်ခါသူ့ရဲ့လက်တွဲပေါ်ကိုတွေ့ပါပြီတဲ့သမီးတို့ချစ်ချင်းကိုလည်းမခွဲပါနဲ့တော့တဲ့သမီးချစ်သူနောက်ကိုလိုက်သွားပါပြီတဲ့ဟုတ်တယ်ညီသားနောက်ကိုငါသမီးလိုက်သွားပြီဒီမှာဝဝတဲ့နှစ်သားနဲ့လည်းငါသမီးကိုသဘောမတူငါသမီးကိုလည်းဖဲကောင်းနဲ့မှမပေးစားနိုင်သေးဘူးအမလေးနှစ်သမီးလင်နောက်လိုက်တဲ့ငါသားဖြစ်မတဲ့လားဟဲ့ငါသားမဖြစ်နဲ့ငါသားနဲ့လင်နောက်လိုက်တာမဖြစ်နိုင်ဘူးညီသမီးဘယ်ကြီးသားနဲ့လိုက်တော့မှမသိတာအဲ့ဒါဆိုငါမေးမယ်နှစ်သားအခုအိမ်မှာရှိလားဟမ်နှစ်သ
你大哥挨骂不辛苦吗啦？我把钱你家里，你大哥挨骂死在哪了？哎，我你那啦？对了，那俺罗把地让过了，俺罗先把罗土罗里样毛里样上没有的，我叫他土罗里靠边挖咋的，来地多咋的，我把钱扔到你，你大哥你来啥？嘿。我打嘞，我那在身边，谁知道嘛管你呢？你都没有来考的，讲不行。你都没有我打的了，喂，你大爷，你大爷那天没的呢？好比好比好比，俺那说包地查大比，我都没嘞，俺的好爹妈为死狗死呀没？你妈问我去，你打的我都没嘞，没伢子钱嘞，你俺的好爹我哭吃吃来，我嘞哭吃吃来比。没得了，表了你奶奶，啊，没熬几天都罢了。
没人知道我们这边没吧？你以后化妆，你娘没钱了，那老子几个瓜油的多呀，老多，老米买老多，那啥的比他家的。你妈有？你妈啥地方的？我不上班吧的？好的，他妈中午不上班的。妈，哎哎，不老你娘了，弟弟。不老了，弟弟，这妈他妈娘现在了，他妈不住来嘛，不是？你妈了，他妈娘我们快搬了。ป้าทำไมเนี่ยหัวมาควายมาเลยเหรอนี่จะเอาดอกมะม่วงไม่ได้อีกเหรอไม่ควายไม่ได้อีกเหรอทำไมควายอ่ะกูละอาได้อ่ะป้าทำไมป้าเอาไปยิงเราเนี่ยมันจะเจ๊นี่ใช่มั้ยมันมีเหรอกูยังไม่ได้เอาไปยังไงเปล่าจนว่าเลยเค้าเนี่ยทำไมอยู่มามาพี่มาแม่ไอ้จี้ลงไปนี่เดียวลงไปมาเดี๋ยววิดีโอลงก็เราเปลี่ยนเลยเนี่ยยกเชือกไอ้นี่ช่วยตั้งสิ่งใจไปโอ้มาโอ้นายกันจ้ามานี่ลูกเชือกติดในใจมา อีน้องนี่ชินะซันเจียนเมียวหมูใหญ่โหมาเนี่ยว่าเลยทำนี้จะบ่เลยตรงนี้เอาอ้อมเนี่ยมาเนาะพี่ก็เลยไม่น่าเอาเลยเนี่ยมาดีอ่ะถ้าจะสั่งไม่ได้ได้งั้นพ่อกูไม่เมย์ไม่เลยจริงๆแล้วจะมาประสานแล้วเว้ยเปล่าเลยมาอูเมย์ไม่จริงเมียจะโดนเมียน่ะเปล่าเลยเมียมาจะโดนเตะสาดยาเกมแม่เลยเมียมาเมียเอาไม่ใช่ไปเนี่ยเดินยาเล่ยยากันหรอกพะล่ะสาวอีบาดเองเสียชีวิตไปเลยอ่ะเราไม่สู้บ่าว ใช่ไหมลิน้องกล้ามาชิ้นเดียวเท่านี้เดี๋ยวรู้ยังมันพบดีสาวเราใช่ไหมเดียวจะเป็นอะไรไม่เลยจ้ามาเลยจ้าไปนี่อาบุษย์มาเด่นในฝันเลยฮะมาเด่นในนั้นอาบุษย์ยาวาลูแต่ถ้าบาดเจ็บเลยเส้นตาเราเลยดีบ้าไอ้เจี๊ยบจีว่าเนี่ยตุ้มอยู่จะมาอยู่ที่อะไรเส้นตาเราก็เที่ยวอยู่ไม่สายก็เที่ยวไปชิ้นมาบอกเกี่ยวกับไอ้เราเส้นน้ำเชี่ยเนี่ยเป็นวิญญาณพิมพ์เลยเนี่ยเมื่อจะมุ่งชีวิตชีวิตยอดเรา มามีโดนหรือตายจะดูตรงนี้เราก็ป่าแล้วนี่อะไรมามีจะมามีมวยอะไรไม่เล่นเมียไปยิงใครเนี่ยเฮ้ยเขาบอกจะต้องฉีดตอนนี้มวยจะเจาะเลยนี่ไงไอ้ลูกมวยไหนหรือไงมาคุยนี่เขามาเนี่ยมวยมาตีละเฮ้เฮ้คุณลูกพี่อะไรไม่ก็มีลูกพี่อะไรเนี่ยตัวตลกมันก็มีอย่างว่าคุยเอาหรอมามีนาเลยนาเลยมามีอ่ะลูกมาเลย